ཚང་མ་ལ་དྭགས་སི་མི་མང་ལྷན་རྒྱས་ལ་ཁ་སྐ་ང་ཡི་མི་སྡེ་ལྷན་རྒྱས་ལ་ང་ཡི་ཞུ་བ་ནང་བཞིན་ཉེ་ཞ་ཀ་ཕེབས་ཅེས་པོ་སྙིང་ཐག་པ་ནེ་ཐུགས་རྗེ་ཆེ་ཞུན། ད་མི་སྡེ་མེན་ང་ཞ་ཟུག་པོ་ཡི་ཀ་ངས་ཚང་མ་སྐྱོད་ཅོ་ཅེས་སི་རྒྱུ་མཚན་པོ་ཅི་ཟེར་ང་ལ་ང་ཞེ་ཧབ་ཏ་གསུམ་བཞི་ང་ལ་ང་ཞེ་པྲེས་ཀོན་ཕ་རེན་སི་བཏང་སྤིན། ཀ་བོའི་ནང་ང་ཞ་རང་ཨོ་པི་ནི་ཡན་ཅིག་ང་ཞེ་བོར་ར་མཛད་པིན། སིགས་ཤི་ཌུལ་ནང་སི་ཊེཊ་སྐོར་ལ། ཀ་བོ་ཅི་ཟེར་ན་ཚང་མ་རྒྱུས་སུ་ནོག་གི་པྲེས་རང་དབང་ཅན་ནི་ཡུལ་ལི་ན་སུ་ཡི་མི་དེ་སུ་ཡི་རང་ཨ་ཟུག་ཅིག་ཡོད་ན་ཀ་ཏོ་རང་ཨོ་པི་ནི་ཡན་ཅིག་ཡོད་ན་ཀ་ཏོ་དེ་བོར་ཅེས་སི་ཧག་ཡོད་ཀྱག། དེ་བི་དེ་ན་ས་ང་ཞའང་བོར་ར་མཛད་པིན། ན་སིགས་ཤི་ཌུལ་ནང་སི་ཊེཊ་སྐོར་ལ་ང་ཡི་སུའི་ཁི་ལབ་བང་ཅང་ཡོད་ན་མེད། ན་ཀི་སིགས་ཤི་ཌུལ་ན་སི་ཊེཊ་ཁི་ལབ་ཅང་ན་ཅང་ཨ་ཟུག་ང་ཞའང་མ་ང་ཞ་རང་ཨོ་པི་ནི་ཡན་ཅིག་ང་ཞ་ཟུག་ཅོས་པིན་ཡིན་ན། ཌིས་ཀ་ཤན་ཆ་དགོས་ཤེས་འདུག་ཡིན་ན་ཨ་ཟུག་གུ་རུབ་ཌིས་ཀ་ཤན་ཆ་དགོས་ཤེས་འདུག་ཡིན་ན་ཇེ་ནེ་རལ་ཌིས་ཀ་ཤན་ཆ་དགོས་ཤེས་འདུག། དེ་ནི་པབ་ལིག་ཌོ་མི་ནེན་ན་ཡི་ཨ་ཟུག་ཀུན་བོར་དགོས་ཤེས་འདུག། ད་ཀི་པབ་ལིག་ཨང་རྒྱུས་ཆེན་ཀ་ཟུག་གི་ནོག་ཅི་ཡིན་ནོག་ཟེར་ཀ་ཅི་ཆ་ཅི་ཡིན་ནོག་ཟེར་ཀ་འདུག་དེ་བོ་པ་ཏ་ཆ་ཤེས་སི་པས། དེ་ཕན་ངས་ཚང་མ་ཡི་ཀ་སྐྱོད་ཅོ་ཅེས་མ་ཡིན་པ་དེ་བོ་ཡིན། དེ་གཉིས་པ་མཉམ་པོ་དེ་ན་མཉམ་པོ་ང་ཞའི་ཀི་ལི་ཡར་ཕའི་ཅོ་ཅེས་ཕི་ཟེར་ང་ཡི་དེ་ང་ནི་ཟེར་ཀ་འདུག། དེ་ན་ཕི་ཡ་ཡི་ཀ་ངས་ཚང་མ་སྐྱོད་ཅོ་ཅེས་དེ་དང་པོ། དེ་ར་མཉམ་པོ་ང་ཞའི་དག་ས་ང་ཞའི་པྲེས་ཀོན་ཕ་རེན་སི་བཏང་སྟེ་མུ་ནེ་ནོ་ནོ་སིག་མོ་ལེ་ཨང་ཅུག་གི་བསོད་ནམས་ཨང་ཅུག་གི་ཁོ་ནེ་ཡག་བི་ཌིའོ་མེ་སེཇ་ཅིག་བཏང་སྟེ་འདུག་ལེ། དེ་བི་ཌིའོ་མེ་སེཇ་པེ་ན་བི་ཌིའོ་ཨ་ཟུག་པེ་ན་ལེ་ཁོ་ནེ་བི་ཌིའོ་སལ་ཏེ་འདུག། དེ་ན་ང་ཞའི་ཞག་པོ་གཉིས་སྟིང་ནེ་ཁོ་ནེ་དེ་ན་ཀི་ལི་ཡར་ཁོ་ནེ་ཨ་ཟུག་ཅོས་འདུག་ལེ། དེ་བི་ཌིའོ་བེ་ན་ཁོ་ན་ཡི་ཀ་གཟིགས་སལ་ཅི་རུང་ཡ་ཡི་ཀ་ལེ། How to save Ladakh from the wolf. How to save Ladakh from the wolf. ཤང་ཀུང་སེ་ཀེ་སེ་བ་ཅའེང་གེ། དེ་ན་མང་པོ་ཁོའི་ལམ་པ་ཅོ་ར་ཁོ་ནེ་མོལ་ལ་མཛད་དེ་འདུག། དེ་ནེ་མཉམ་པོ་དེ་ན་ང་ཞའི་ཚང་མའི་ཟིག་གི་ཅིག་ཀམ་སེ་ཀམ་ང་ཞའི་5 མི་ནཊ་ 4 མི་ནཊ་ཅིག་ཁོ་ནེ་དེ་ཀ་ང་ཞའི་སྐོར་ལ་སལ་ཏེ་འདུག། ང་ཞའི་ཨ་ཞང་ཚང་མའི་སྐོར་ལ་ཁོ་ནེ་ཨ་ཟུག་ཨན་པར་ཡིན་ནོག། ཁོ་ནེ་ཅང་མ་ཤེས་ས་ཡིན་ནོག། ཁོ་ནེ་ཅི་དང་མགོ་སྐོར་ལ་ཡོངས་ཏེ་ནོག། ཡ་ཁོ་ནེ་ཨ་ཟུག་ཅིག་སོང་སྟེ་ནོག་ཟེར་ཀ་ནེ་དེ་ཨ་ཟུག་ཁོ་ནེ་ཁྲོས་མང་པོ་སལ་འདུག། དེ་མཉམ་པོ་དེ་ཏིག་མུ་ནེ་ཁོ་ནེ་ཡང་ཨ་ཟུག་ཅིག་བཏང་འདུག། ཁོ་ནེ་སི་ཊོ་རི་བཤད་འདུག་ལེ། Wolf in the sheep clothing ཟེར་ཁན་ཅིག་ཡ་ལེ། དེ་བས་ན་མཉམ་པོ་ཁོ་རུང་ཤང་ས་འདུག་ལེ། དེ་རུང་ཤ་ནེ་མཇུག་མ་བས་ཀ་དེ་བོ་མོལ་འདུག་ཁོ་ནེ་ལེ། དེ་བོ་མོལ་འདུག་ལེ། ཨི་ཚང་མ་ཤང་ཀུ་ཟུས་ཏེ་ཡོངས་ཏེ་ནོག། སོང་མ་སོང་། ཤང་ཀུ་ཟུས་ཏེ་ཡོངས་ཏེ་ནོག། ཏོ་ཤང་ཀུ་ད་ང་ཡ་མ་ཧྲན་ཏེ་དེ་ཤང་ཀུ་ཟེར་ཁན་བོ་དེ་ཨ་ཟུག་གོ་བ་ལ་པོ་ང་ཡ་མ་ཧྲན་ཏེ་ཕོག་ཡ་ལེ། ཧྲན་ཏེ་ཕོག་ཡ་ལེ། ད་ང་ཡ་སིང་མོ་ལ་ཟོ་མི་ཆེན་མོ་ཞིག་ཁ་ནེ་ཟུག་མོལ་ཅེས་པོ་ང་ཡ་མ་ཁྲིག་མ་སོང་། སྙིང་ཐག་པ་ནེ། བྱས་ཙང་ང་ཡང་ཨི་ཛ་ཏ་རེ་མིན། དག་ས་ངས་ཞུས་ཏ་ན་ཀ་ཏོ་ང་ཞའི་མདུན་ལ་ཀ་ནུ་གོ་བཞུགས་ཏེ་ཡོད་ལེ། ཁོང་ང་ལ་ནམ་བར་དག་བཞུགས་ཏེ་ལེ། ཁལ་ཚེ་དེ་ནེ་ཁོང་ང་སར་པན་བཞུགས་ཏེ་ལེ། དེ་ནེ་ཁོང་ལགས་སྒང་ཤམ་སྒང་པའི་ཨེལ་བི་པྲེ་སི་ཌེན་ནང་ཁོང་བཞུགས་ཏེ་ལེ། དེ་མདོ་གཅིག་པོ་ནེ་ང་ཞའི་ཡིན་ནོག་ལེ། ཨིན་ཇི་ནེར་སི་ནི་ཡར་ཨིན་ཇི་ནེར་ཀ་བཀྲ་ཤིས་ལེ་བཞུགས་ཏེ་ལེ། སོང་མ་སོང་། དེ་ནེ་ང་ཡ་རྒྱུས་སུ་ནོག་ང་ཨོལ་རེ་ཌི་ SSP རི་ཊ་ཡར་ཡིན་ལེ། སོང་པ་ང་ཡ་ཨི་ཛ་ཅན་ནི་མི་ཞིག་ཡིན་ང་ཡ། ང་ཡ་ཅང་ཨ་ཟུག་ཅིག་ང་ཡ་རེ་པུ་ཊེ་ཤན་ཡོད། ང་ཡ་མི་ནེ་ན་ང་ཡ་ཨི་ཛ་ཡོད། ཏོ་ང་ཞའི་དེ་བོ་ང་ཡ་ཨ་ཟུག་ཅོ་ཅེས་པོ་ཤང་ཀུ་ཟེར་ཅེས་པོ་ང་ཡ་མ་ཧྲན་ཏེ་སྙིང་ཡ་ཕོག། ཧྲན་ཏེ་ཕོག། སོང་པ་དེ་བོ་ཨ་ཟུག་མི་ཆེན་མོ་ཞིག་ཨ་ཟུག་མོལ་ཅེས་པོ་ང་ཡ་མ་ཏེ་མ་དགའ། དེ་ཕི་ང་ཞའི་མ་ནེ་ཧྲིག་ཅེས་སིང་མོ་ལ་ང་ཡུ་བ་ཨ་ཡིན་ད་ཨ་ཟུག་ཅིག་དེ་བོ་བསམ་སེ་གཏམ་སེ་བསམ་སེ་མོལ་ལ་ཟེར་ཅེས་པོ་མ་ནེ་མ་ཟ་རུ་རི་འདུག། དེ་ནེ་བ་ཀི་སོང་པ་དེ་བོ་ཕི་དེ་ཤང་ཀུ་ཟེར་ཅེས་པོ་མ་ནེ་ཧྲན་ཏེ་སོང་མ་ནེ་ཕ་ཧྲན་ཏེ་ཕོག་ང་ཡ་སོང་པ་སོང་། དེ་གཉིས་པ་དེ་ནེ་དེ་ནེ་ང་ཞའི་ཡུ་བ་ཞུན་ད་ཡང་ཕར་དར་ཁ་ཁོ་ང་ཞའི་ཀ་ནུ་གོ་ཞུན་ལེ། ཁོ་ནེ་ཡིག་སྐོར་ལ་ཡང་ཕར་དར་ཨེཌ་ཝན་སི་ཁོ་ནེ་ཅིག་མོལ་ལ། ཀ་ས་ཀ་ལེ་ཞུ། དེ་ནེ་ང་ཅ་སོ་ཤལ་མི་ཌི་ཡ་ཀ་མ་ཡོང་ཅེས་སི་ང་ཅ་དེ་ཙམ་ང་ཅ་སྡོམ་པ་མེད་ཡ་ལེ། ཅི་བ་ཟེར་ན་ང་ཅ་དེ་རིང་ཚག་པ་ཡོང་སང་མེད་ནོག། དེ་ནེ་ལ་དྭགས་སི་ན་སྐུལ་མེད་མ་ན་དེ་རིང་ཚག་ལོ་བཞི་ལྔ་ན་འགྲུལ་ལེན་ཡོངས་པ་སང་ན་ང་ཅ་ཉེ་རང་ལེ་ད་ལོའང་ཉེ་རང་ 60 70 ཡ་སླེབས་པ་སང་ན་ཡོང་ཅེས་ཅན་ཕྱིན་ཆད་དེ་ཉེ་རང་ཅི་ཆ་ཆ་ནོག་ཟེར་ཁན་པོ་ང་ཅ་ཉེ་རང་ཙ་པིག་ཟེར་གོ་ཤ་ནོག། མི་གུན་ལ་ཧ་གོ་ཧ་ཅུག་གོ་ཅུག་གོ་ཤ་ནོག། སིགས་ཤེ་ཌུལ་ཡང་ཅི་ཡོད། སི་ཊེཊ་ཧུཌ་ཡང་ཅི་ཡོད། དེ་ནེ་ཀོན་སལ་ལི་པ་ཝར་ཅི་ཡོད། དེ་ནེ་ང་ཏང་འདི་ན་ཉེ་རང་ལེ་དེ་སྐོར་ལ་སྔན་མ་བི་ཌིའོ་ན་མ་ནེ་འདི་ཚང་མ་གཟིགས་སེ་ནོག་ཡ་ལེ། གཟིགས་སེ་དེ་ནེ་ང་ཅ་མ་ཉེ་རང་མི་མང་སྒང་མེ་རེ་པ་ངེས་པེག་ཕུལ་ཏེ་མི་མང་སྒང་མེ་མ་ང་བསམ་ན་ཚང་མ་བསམ་པ་བཏང་སེ་འགྲོ། དེ་ཙམ་ང་ཅ་ཉེ་རང་ལེ་སྐྱོན་བརྗོད་ཅོ་ཁན་ཅིག་ཅི་ཡང་མོང་། མ་མི་མང་པོ་ཉེ་རང་མ་རྒྱལ་ལ་ང་ཏང་ཚང་མ་བསམ་པ་བཏང་གོས་ས་ནོག་ཟེར་ཁན་པོ་མ་རྒྱལ་ལ་ཡོངས་ཉེ་རང་ལེ་ང་ཅ་ཏག་རི་བན་ཉེ་རང་ 30,000 40 ལྟ་སོད་ཅ་འདུག། དེ་ནེ་དེ་ན་དེ་རིང་ང་ཅ་མིང་ན་ཡོངས་སེ་ནེ་ལེ། དེ་རིང་ང་ཅ་འདི་འཇིགས་པེག་ཚོར་རེ་ནག་ཉེ་རང་ལ་དྭགས་སི་ཀལ་ཅར་པོ་དེ་འདི་ཡོང་ཅ་ན་ལེ། ལ་དྭགས་སི་ཀལ་ཅར་པོ་ནི་འདི་ཡོང་ཆ་མེད་ལེ། ཉེ་རང་ལེ་འདི་རིང་མི་གི་སྤེ་ར་ཟེར་ན་སྔན་མ་ཉེ་རང་གྲབས་འགྲོ་ཤོ་ཅན་ཡུལ་ལ་ཉེ་རང་གྲབས་འགྲོ་ཤོ་སེ་ཏེ་ནེ་ཉེ་རང་ལེ་ང་ཏང་ཚང་མ་ཅི་རྒྱལ་གང་རྒྱལ་ཟེར་རེ་ཉེ་རང་ཟེར་ཅན་ལེ། ཏེ་ནེ་གཞུང་ང་བོར་ཅན་ལེ། དེ་ན་ཙོགས་ཤིག་ང་ཅ་གཞུང་ང་བོར་ཆ་སི་ཕི་ཡ་འདི་ཀ་དང་དེ་རིང་ཉེ་རང་ཏུས་ན་སུ་ནེ་མི་ཌི་ཡ་ཡོད་ནོག། ཏེ་ནེ་མི་ཌི་ཡ་ཀ་ང་ཏང་ཟེར་གོ་ཤ་ནོག་ཟེར་པ་སང་ན་ཏེ་ནེ་ང་ཅ་ཉེ་རང་ལེ་དེ་རིང་ཉེ་རང་མི་ཌི་ཡ་ཀ་ཅབ་ཟེར་བ་ནམ་པོ་ཏེ་ནེ་ཨང་ཆུ་གི་ཉེ་རང་དང་ཉེ་རང་ལེ་ང་ཅ་ཁྱེར་ན་ཉེ་རང་ལེ་ལ་ཞུ་ག་ཉེ་རང་ཤང་ཀུ་ཡིན་ནོག་ཟེར་ཆས་པོ་ཏེ་ནེ་མ་རྒྱལ་ལ་མེད་ནོག་ཡ་ལེ། དེ་རིང་ང་ཏི་ལ་དྭགས་སི་ཤེས་རིག་ཡང་མེད་ཀ་ནོག་ལེ། དུས་སོ་ཁན་ཅིག་དེ་རིང་ཚག་པ་ང་ཅ་མ་ཚོར་ཡ་ལེ། དེ་ན་བི་ཌི་ཡོ་གཉིས་པའི་ནང་བཏང་སེ་འདུག་ལེ། ཨན་པར་མ་ན་ཅང་མི་འདུག་དེ་མི་ཟེར་ཁན་ཞིག་ཙོགས་ཤིག་བཏང་སེ་འདུག། ཡང་སྟིང་མ་བི་ཌི་ཡོ་ཡིན་ན་ལེ། དོ་ཉེ་རང་ལེ་འདི་ཟུག་ཉེ་རང་ལེ་ང་ཏང་ཕོག་ཆ་སི་སྤེ་ར་ནོག་ལེ། འཇིག་རྟེན་ནི་ཀ་མ་སིལ་ཀ་ནི་མི་མ་ན་ཡོང་བ་མེད་ནོག་ལེ། ང་ཅི་མེ་མེ་འོང་ནི་ཟེར་ཅན་ལེ། ཨ་མའི་ཅང་ཁོག་ག་ཕྲུ་གུ་ཅབ་ཆགས་མ་ཆགས་མེ་མེ་ཆོ། དེ་རིང་ཉེ་རང་ལེ་ཙམ་ཅིག་ང་ཏང་དེ་རིང་ཨ་མའི་ཅང་ཁོག་ག་ཕྲུ་གུ་ཆགས་ཟེར་ན་ཅབ་སྐྱེས་ཟེར་ན་ཉེ་རང་ཨ་མ་ཟེར་ཅན་ཉེ་རང་ལེ་མེ་མེ་ཟེར་ཅན་ལེ། དོ་ཅི་ནོག་མེ་མེ་ཟེར་ན་ཏེ་ནེ་ཨ་སི་ལི་ཡོན་ཏན་ནི་གོ་བིང་སེ་ནོག། ཏེ་ནེ་ཨ་མའི་ཅང་ཁོག་ག་ཟླ་དགུ་ཁུར་རེ་ན་ཨ་མ་ཁོའི་སྐད་ཁོའི་ཨ་མ་ལ་མ་བསྟོད་པ་ཕུལ་ལེ། ཏེ་ནེ་ཁོ་ཞོར་རེ་ནོག་མེ་མེ་ཅོ་ཟེར་ཅན། ཏེ་ནེ་ཏེ་ན་ཉེ་རང་ལེ་དཀོན་མཆོག་གསུམ་པོ་ནང་སེང་གེ་ཆོས་སི་རྒྱལ་པོ་ནང་སངས་རྒྱས་ན་ཚང་མ་ཨ་མའི་ཅང་ཁོག་ག་ཕྲུ་གུ་ཆགས་ས་ན་ཚང་མ་སང་སྔ་ལ་མེ་མེ་ཅོ་གོ་ཅོ་ནོག་གོ། གོའི་ནང་ཉེ་རང་ལེ་ཨ་སི་ལི་ཡོན་ཏན་ནི་བང་མཛོད་པོ་ནོག་མེ་མེ་ཅོ་ཟེར་ཅན་ཉེ་རང་ལེ། ཡོན་ཏན་ནི་བང་མཛོད་པོ་གོའི་ནང་ཅབ་ཉེ་རང་སངས་རྒྱས་ནང་ཉེ་རང་ལེ་སེང་གེ་ཆོས་སི་རྒྱལ་པོ་ནང་དཀོན་མཆོག་གསུམ་པོ་ན་ཚང་མ་གོ་ཅབ་སྒྲུབ་པ་ནམ་པོ་ཏེ་ནེ་ཉེ་རང་ལེ་ཡོན་ཏན་ནི་བང་མཛོད་པོ་གོའི་ནང་ཡོད་དེ་ནོག་མེ་མེ་ཅོ། ཏེ་ནེ་ང་ཏང་འདི་ཀ་མི་ཚེ་ཀ་ཅབ་འབྱོར་རེ་ན་ཏེ་ནེ་དེ་ན་ཟུ་བ་ཡོན་ཏན་སྦྱང་ཆ་ཞིག་མེད་ན་ཨ་སི་ལི་པ་ཏྲག་པོ་ཡོན་ཏན་ནི་གོ་ཁྱེར་རེ་ན་འདི་གོའི་ནང་འོས་མེ་ཡོད་དེ་ནོག་ཟེར་ཅན། འདི་ཉེ་རང་ཨན་པར་ཅིག་ཅིག་ཀ་འཇིག་རྟེན་ཡང་མེད་ཀ་ནོག་ལེ། དེ་རིང་ང་ཅི་མེ་མེ་འོང་དོ་ཙ་ན་མོལ་ལེ་ནོག་ཡ་ལེ། དེ་རིང་ང་ཏང་ཚང་མ་སང་རྒྱུས་ཤིག་ནོག་ཉེ་རང་ལེ། དེ་རིང་ང་ཅ་ཉེ་རང་ལེ་དོ་ཙོགས་ཤིག་ཟེར་ནོག་ཉེ་རང་མ་ཅང་མི་འདུག་དེ་མི་ཟེར་བ་ཙོགས་ཤིག་ཟེར་ནོག། དེ་རིང་ཁ་ལ་ཚེ་གྲོང་པ་དགུ་ཡོང་ཙན་ས་བས་ལེ། ང་ཅི་རི་དེ་རིང་ང་ཅི་རི་དང་ང་ཅ་ཟེར་ཁན་པོ་ང་ཅ་འདི་ཀ་ང་མིང་ན་ཟེར་ཆ་སི་ཕི་ཡ་མི་ཌི་ཡ་པོ་ལ་ཇུས་རེ་བོ་ཞིག་ཡོང་ཟིན། དེ་རིང་ཁ་ལ་ཚེ་ན་གྲོང་པ་དགུ་ཡོང་ཙན་ལེ། གྲོང་པ་དགུ་ཡོང་ཙན་ལེ། དོ་ཉེ་རང་ལེ་ཀ་ཀ་ཟེར་ཙན་ལེ། དེ་གྲོང་པ་དགུ་ལ་ལེ་ཀ་ཀ་ཅི་བ་ཟེར་ནོག་ཟེར་ན་སྔན་མེ་མི་འོང་ནི་ཟེར་ནོག། ཀ་ཀ་ཁྱེར་ན་ཁ་པུ་རི་ཅོ་དོ་ཙ་ན་ཉེ་རང་ལེ་རྒྱལ་ཁ་ཐུན་ཁྱེར་ན་རྒྱལ་པོ་ཉེ་རང་བག་མ་ཁྱོངས་པ་ཁ་པུ་རི་ཅོའི་ཉེ་རང་རྒྱུད་པོ་འོ་དོ་ཙོགས་ལ་བོར་རིན་བོར་རིན་ཡོངས་པ་ས་ན་དེ་ནེ་ཁ་པུ་རི་ཅོའི་རྒྱུད་ཅིག་ང་ཅ་ཁ་ལ་ཚེ་གྲོང་པ་དགུ་ཁྱེར་ན་ཉེ་རང་ལེ་ཡོང་རུག་ཅོ་དྲག་ཤོས་ཟེར་ན་ཡོང་ཙན། དེ་རིང་ང་ཅ་ཉེ་རང་འདི་ཟུག་མ་ན་ཅང་མི་འདུག་དེ་མིག་མེད་ལེ། དེ་རིང་ང་ཅ་དོ་ཟེར་མ་ང་ཅ་ཅོ་དྲག་ཤོས་ཟིན་ཕ་ལ་ནི་ཟེར་མ་ག་རྒྱུད་རྩེ་ང་ཏི་ཤེས་རིག་མེད་ན་འདུ་ཙོགས་སི་ཞལ་ཏ་མོལ་ཆ་གུན་མ་རྒྱལ་ལ་མེད་ནོག་ཟེར་ཡ་ལེ། ང་ཅ་འདི་ཟུག་མོལ་མང་གོས། དེ་རིང་ང་ཏང་ལ་དྭགས་སི་ན་ཉེ་རང་ཅི་ཤུགས་ཅི་ཆེ་ལ་དྭགས་སི་ན་ཅི་ཆེ་ཟེར་ཁན་ནི་སྤ་སྤེ་བོར་ཆ་ཞིག་ང་ཅ་བོར་ཡིན་ནོག། དེ་རིང་ཚང་མ་སང་འདི་གོའི་ནང་ཟེར་ཅན་ཉེ་རང་ལེ་སོམ་ཉོན་ཟེར། དེ་མི་མ་ཐར་སྐྱེལ་ཆ་ཅན་སབ་ལེ། དེ་རིང་ཉེ་རང་དོ་མེན་ཉེ་རང་ལེ། དེ་རིང་ཉེ་རང་བསམ་མ་བསམ་པ་མིག་པོ་ན་ལྟ་ཟེར་ན་ཁ་ན་ཕུད་ད་ན་སྐྱུག་ཟིན་ནོག་དོ་ལེ། དེ་ཕི་ང་ཟེར་ཉེ་རང་དེ་ན་དེ་འོང་ལ་དེ་ཟུག་རེ་ཉེ་རང་ཞལ་ཏ་རེ་མོ་ངོ་གོས་མ་ན་ཡོད་དོ་མེད་དོ་ཀུར་ཙི་ཀ་འདུག་པ་ནི་མོལ་ན། དེ་ནི་ཉེ་རང་ལེ་ང་ཏང་ལ་དྭགས་སི་ན་ཉེ་རང་ལེ་མ་དེ་ན་རྒྱལ་ལེགས་མེད་ནོག་ས་མེད་ནོག། རང་རང་ཨེ་ཟ་ཅིག་རང་རང་ཚང་མ་ཡོང་ནོག་ཡ་ལེ། དེ་ཕི་ང་ཞུས་ཉེ་རང་ལེ་ང་ཅ་གལ་ཏེ་ཅིག་ཅིག་མ་ན་ཟེར་མེད་ང་ཅ་དེ་བི་ཌིའོ་ན་ཟེར་ཡོད། དེ་རིང་ང་ཅི་རི་སྤ་སྤེན། དེ་རིང་ང་ཅི་རི་ཉེ་རང་ལེ་ཙམ་ཙེ་ཉེ་རང་ལེ་དེ་ན་ང་ཅ་མི་མང་ལ་དེ་རིང་ཉེ་རང་ལེ་ཧ་གོ་གོ་ཤ་འདུག། དེ་རིང་ང་ཏང་སྟེཊ་ཧུཌ་སིགས་ཤེ་ཌུལ་ཅི་བ་ང་ཅ་ཟེར་ཡིན་ཟེར་ན་དེ་རིང་ང་ཏང་ཚང་མ་ཐུར་གུ་ཞིག་ནོག་ཉེ་རང་ལེ། དེ་ན་ཅི་འདུག་ཟེར་ན་མ་སྤེ་ར་མང་པོ་བིང་ལེ་དེ་ན་ལེ། སྤེ་ར་མང་པོ་བིང་པ་སང་ན་དེ་ནེ་ང་ཅ་ཟེར་ཉེ་རང་ལེ་ད་ང་ཏང་མི་ཆི་མི་ཆི་མི་དེ་རིང་ཉེ་རང་ཁ་ཁུ་ལ་འདུག་སོང་ང་དོ་ཙ་ན་ཉེ་རང་མེམ་བར་ལ་འདུག་ལེ། དེ་སྟིང་ན་འགོ་བ་འདུག་ལེ། དེ་སྟིང་ན་སར་པན་ལ་འདུག་ལེ། དེ་སྟིང་ན་ནང་པའི་ཚོགས་འདུ་ཤ་མི་ཉེ་རང་པར་ཛི་ཌེན་ལ་ལོ་མང་པོ་འདུག་སྤིན། དེ་རིང་ང་ཟིན་ན་ཙེ་ཟེར་སིང་མོ་ལང་ཆུ་བ་ང་ཏང་སྐྱ་དན་ཏན་ལེ་ཉེ་རང་ཙམ་ཙེག་མི་མང་ལ་ཕན་ཆ་སི་ལ་ཤོ་སོག། ང་ཙམ་ཙེག་ལ་ཤོ་སོག། ང་ཉེ་རང་ཉེ་རི་ན་ཉེ་རང་ཀ་མི་པི་ཤི་སོང་སོང་ན་ང་ཉེ་རང་ཁ་ཐག་ཏན་ལེ་ང་ཁ་ཐག་ཏན་ཉེ་རང་ལེ་ང་ཙམ་ཙེག་ཕན་ཐོགས་ཤ་ནི་ལ་ཤོ་སོག། དེ་ནི་ཉེ་རང་གཟིགས་ས་ཟད། དེ་ཕི་ང་ཞུས་ཉེ་རང་དེ་ཟུག་ཙེ་མོལ་མང་པོ་དེ་རིང་ས་ཇད་ཀར་གི་ལུ་ཉེ་རང་ཟེར་རེ་འདུག། ཨང་ཆུག་སཱབ། आप विलेन बनने का कोशिश मत करो। ཉེ་རང་རང་རྒྱུས་ཡོད། ཉེ་རང་ཧི་རོ་ཅོ་ཅེས་སི་ཀོ་ཤིས་མ་ཅོ། འདི་ཟུག་ཉེ་རང་ལེ་ཉེ་རང་འདུ་ཙོགས་སི་མི་འུ་ནི་དོ་ཙོགས་ཟེར་རེ། དེ་རིང་ཉེ་རང་འདི་ཟུག་མོལ་དགོས་ས་མ་ནོག། དེ་ཞག་ཉེ་རང་ཨན་ཤན་ལ་འདུག་ཙ་ན་རྐྱང་སེ་ངའང་ཡོང་སེ་ཉེ་རང་ཨན་ཤན་ཁྲོལ་ཤོལ་ཙ་ན་ཉེ་རང་ཁ་ཐག་ང་ཅ་སང་བཏང་སྤིན་ལེ། ང་ཅ་ཉེ་རང་ལེ་དོ་ཙ་ན་ཉེ་རང་ལ་དྭགས་སི་ན་དེ་རིང་ཉེ་རང་ཀ་ཐུབ་སྟན་ལ་ཐུར་གི་ཡོད། དེ་རིང་ཉེ་རང་ལེ་ང་ཏང་དོ་དེ་རིང་ལ་དྭགས་སི་ན་ང་ཏང་ཤུ་རུལ་ཏེབ་ཁྱོང་ཙ་ན་མེ་མེ་བླ་མ་གཉིས་གྲོངས་ཙ་ན་ཨལ་དང་པོ་དེ་ཀ་ཉེ་རང་ལེ་ང་ཅ་ཇུ་ལུས་ཡང་འགྲུལ་ཁན་ང་ཅ་ཡིན་ལེ། དེ་སྟིང་ན་ཉེ་རང་ཀོན་སལ་ཁྱོང་ཙ་ན་འགྲུལ་ཁན་ང་ཅ་ཡིན་ལེ། དེ་སྟིང་ན་ཉེ་རང་ལེ་ཁ་ལ་ཙ་ཉེ་རང་ར་ལུ་བུ་ཚོང་གོ་བ་པིན་ང་ཅ་པུ་ལུས་ཡང་ཁྱེར་རེ་བཀག་སྤིན་ལེ། དོ་ཙ་ན་ང་ཅ་ལ་དྭགས་སི་ཕི་ཡ་མ་ན་དན་མང་པོ་བཏང་སོད་ལེ། དེ་རིང་ཉེ་རང་ལེ་དེ་ཙོགས་སི་ ལ་སོན་ཅིག་མ་ནེ་གཟིགས་ས་མཛད། ཉེ་རང་ལེ་དེ་རིང་ལ་དྭགས་སི་ན་ཤ་མི་ན་ཙམ་ཙིག་ལ་ཤོ་སོག་ལིང་ཤེད་ཕོ་ཐོག་སི་ཧོ་སྟོལ་གུན་ཉེ་རང་སུ་ཀུལ་གུན་ཁྱོང་ཆ་སི་ཕི་ཡ་ཁ་ཆུལ་ལ་སོང་མེད་ལེ། ཨ་མ་ཐུ་ལ་ཨ་ཟད་MLA་ཡ་པིན། ཁྱོང་སེ་ཕྲུ་གུ་མང་པོ་ཡོན་ཏན་ཐོབ་སེ་ལེ། PWD སབ་ཌི་ཝི་ཇན་ཁྱོང་ཆ་ལ་ཁ་ཆུལ་ལ་སོང་མེད་ལེ། ཡུལ་ཚང་མ་ཡར་རྒྱས་སོང་སེ་ཉེ་རང་ལེ་པུ་ར་ཉེ་རང་ལམ་སླེབས་སེ་ཉེ་རང་མ་ཡར་རྒྱས་སོང་སེ་ལེ། དེ་རིང་གོ་པ་སར་པན་ལ་འདུག་ཙ་ན་ནང་པའི་ཚོགས་འདུ་སི་པར་ཛི་ལ་འདུག་སེ་ཤ་མི་ན་དེ་ལོ་ཆུང་ང་འདུག་སེ་ཉེ་རང་ནང་པའི་མ་ན་ཉེ་རང་ཡོད་དོ་མེད་དོ་ཉེ་རང་ལེ་ས་སྐྱ་300་ཀ་ན་ཟུམ་སེ་ཌིག་རི་ཀོ་ལེཇ་ནང་སེན་ཊྲལ་ཡུ་ནི་ཝར་སི་ཊི་ཡ་ཕུལ་ཡོད་ཟེར་རེ་ཚར་ཆ་མེད། མ་ག་དིང་ཅི་བ་ཟེར་ཟེར་ན་ཉེ་རང་ནང་སུས་མོལ་ལེ་ནང་ཅེ་དེ་མི་འུན་ཅང་མི་དོ་དེ་ནོག་ཟེར་ན་དེ་ཟུག་མོལ་མ་ན་མོལ་མང་པོ་ང་ཅག་ཉེ་རང་སེམས་མ་ཕོག་ན་ང་ཅི་སྙན་ལུང་པོ་སེམས་མ་ཕོག་ནུག་དོ་ཙོགས་ཤིག་ཆེ་ནུག་ཨེན་ད་ང་ཏང་ལ་དྭགས་སི་ན་འཆར་གཞི་རིག་བོར་ན་སྤྱི་ཐོང་རིག་བོར་ན་ཐོ་ར་རིག་རྒྱབ་ན་ང་ཅག་ནོག་པ། དེ་ནི་ཉེ་རང་ལེ་ཙམ་ཅིག་འགྲུལ་ཆ་ནང་མི་སྐུ་ལས་ཁྱོང་ཆ་ནང་ཙམ་ཅིག་ལ་ཤོ་ཆ་ཟེར་ན་ང་ཅག་མི་མང་ཞིག་ནོག་དེ་ཕི་ཡ་ཁྱེར་ན་ང་ཅག་དེ་རིང་འདི་ཀ་ཉེ་རང་ལེ་ཞུ་ཆ་སྤོ་དེ་ན་ཕི་ཡ་ཞུ་ཡོང་སེན་ཨེ་ཟད་ཅན་ཉེ་རང་ལེ་དེ་རིང་ ASP བཞུགས་སེ་ནོག་སི་ནི་ཡར་ཉེ་རང་ལེ་ཨིན་ཇི་ནི་ཡར་ཅིབ་བཞུགས་སེ་ནོག་ང་ད་ཆ་ལོ་ཉེ་ཅག་མོ་ཨན་པར་ཡིན་ནོག་ཁྱེ་རང་ཅང་མི་རེ་ནོག་མོལ་མ་ཕམ་པོ་རག་སོང་སོང་། སོང་སོང་། གཉིས་པ། དེའུ་འདུག་ལེ་དག་ས་ཤང་ཀུ་མིན་ར་མ་སད་མཁན་ལུག་སད་མཁན་མི་སད་མཁན། སོང་མ་སོང་སོང་ཨུ་ཟུག་སོག་པོ་ཡི་ང་ཡ་ཨ་ཟུག་དམ་པ་ཅིག་བཏང་སྤ་དེའུ་མ་ནི་མ་ཧྲན་ཏེ་ང་ཡ་མ་ནི་གྱོད་ད་སོང་མ་སོང་ཧྲན་ཏེ་ཨ་ཟུག་ར་ང་ཅའི་ཁོང་ཁྲོ་ན་ལེ་ད་ངས་ད་ཤི་ས་ཞུ་བ་པོ་ལེ་ཁོ་ནི་ཡང་ཚིག་གསུམ། ཚང་མ་ཇུ་ལེ། ང་ད་ལྟ་ང་རང་ 1989 ནས་ཕར་ལ་ང་ཏང་ཀམ་སམ་པོ་ལི་ཊིགས་ང་ཏང་ཨན་ཌར་སི་ཊེན་ཌ་སོང་སོང་ན་ཨིན་ཇི་ནི་ཡར་དང་ནི་ཏིང་ན་ང་ཏང་ཨེ་རུ་ ST ཕི་ཡ་ཕའིཊ་སོང་ཀྱག་ཀོན་སིལ་ཕི་ཡ་སོང་ཀྱག་ཡ་བོཧོད་ས་རེ་ཨི་ཤུ་ང་ཏང་ཐོབ་བ་ཐོབ་ཀྱག་ང་ཏང་ཨི་ཤུ་མང་པོ། ད་དེ་རིང་སི་ཊེཊ་ཧུཌ་ཟེར་ར་ཅིག་ང་བསམ་ད་ང་ཏང་ཌིས་ཊིག་གཉིས་ཀ་རང་རང་ཀོན་སིལ་ཡོད་དོ་ནོག་རང་རང་ཇ་ག་ཅང་ཌིས་པིའུཊ་མ་ད་ལེ་ཁོ་རང་ཧུ་ཀུ་མད་ཡོད་དོ་ནོག་ཀར་གིལ་ལ་ཁོ་རང་ཧུ་ཀུ་མད་ཡོད་དོ་ནོག་ད་ཐོ་རེ་སི་ཊེཊ་ཧུཌ་ཁྱོང་བ་ཅིག་གཉིས་ཀའི་པོ་པུ་ལེ་ཤན་ཨོལ་མོསཊ་འདྲ་འདྲ་ཅིག་ཡིན་ནོག་ཐོ་རེ་སེམ་མི་ཁུར་སི་ཕི་ཡ་ཀོན་ཊོ་ཝར་སི་ཆ་ཆ་མེད་ན་བསམ་མཁན་ཅིག་ང་ཅའི་སྙིང་པོ་ན་དོ་ཡོང་སེ་ང་ཅའི་བར་བར་བསམ་མེད་ཡ་ལེ། ཆ་ཟེར་ན་ང་ཏང་ཇེ་སེ་ MP ཨི་ལེག་ཤན་ཙ་ན་ 1989 ནས་ཕར་ལ་ཏ་བི་ཏ་བི་ང་ཏང་མ་ནེ་ཀོན་ཊོ་ཝར་སི་ཆ་རུག་པ་ཧ་མེ་ཤ། ད་སེམ་པོ་མ་པ་ཝར་ཕུལ་ཆ་ཆ་ནོག་པོ་པུ་ལེ་ཤན་གཉིས་ཀ་འདྲ་འདྲ་ནོག MLA ཧོ་ས་ཏ་འདྲ་འདྲ་ཡོང་ན་ཡུ་ཀོན་ཊོ་ཝར་སི་དོ་བ་སང་རང་རང་ཀོན་སིལ་ལ་པ་ཝར་བཏང་ན། ཀར་གིལ་ཁོ་རང་ཀོན་སིལ་ལ་ཤོརཊ་ཕོལ་ཡོད་ན་པ་ཝར་སལ། ལེ་ཁོ་རང་ཤོརཊ་ཕོལ་ཡོད་ན་པ་ཝར་སལ། རང་རང་ཇ་ཀར་བདེ་མོ་འདུག་ད་ག་UT ང་ཏང་ཀོན་ཊོ་ལིང་ཨོ་ཐོ་རི་ཊི་འདུག་ཀ་ང་ཏང་ཅེག་ཨེན་བེ་ལེན་སི་ཙོགས་ཤིག་འདུག་བསམ་སེ་ང་ཞེ་དོ་དེ་ནི་ང་ཏང་སིགས་ཤེ་ཌུལ་ནང་ང་ཏི་ཨེཀྚ་ཕུ་ན། ད་ང་ཏི་ཕྲུ་གུ་མང་པོ་ཡང་ཇེ་ནེ་རེ་ཤན་མང་པོ་དོ་འདུག་གི་སིགས་ཤེ་ཌུལ་མ་བརྟན་པོ་ཞིག་ཡིན་ནོག་ཧ། ཀོན་སི་ཊི་ཊུ་ཤ་ནལ་པཱརཊ་ཡིན་ནོག་ང་ཏི་ཨེཀྚ་ཕུ་ཅང་མ་ནོག་ཡུ་མ་ལབ་ཀམ་ཛོར་ཙོགས་ཤིག་ནོག་ཨེ་སེ་བིལ་ཀུལ་ནི་ལེ། ཀ་ཀ་ནུན་ཅིག་གོ་མེན་ཊ་སར་ཀར་རི་ཅོ་ཡ་ན། དོ་མ་ན་གོ་ཝར་མེན་ཊ་ནི་སཔོར་ཊ་ཡོང་རོགས་ཡ་ལེ། ཁོ་ཐ་ན་ཉན་ན་ད་ཨར་ཊི་ཀལ་ 370 ཁོ་རང་མ་ན་གའོ་མ་ཧྲན་ཏེ་ཨིན་ཟེར་པེ་ཚང་མས་ཁ་ཆུལ་པེ། ཅ་ན་ 370 སི་ཊེཊ་ཨེ་སེམ་བི་ལི་ནང་པཱས་སོང་སེ་མ་ན་ཐན་ཉན་ཆ་མེན་ཟེར་ཆེན། ཡ་པར་ལི་མེན་ཊ་ག་ན་ལྷག་ན་ཐན་ཏང་སེ། ཁོ་ཨེཀྚ་པོ་ང་ཏི་ཨེཀྚ་པོ་མ་བརྟན་པོ་ནོག་ང་ཏི་ཨེཀྚ་ནང་མ་རྒྱལ་ལ་འདུག་བསམ་ར་ང་ཅ་ལེནཌ་པོ་ང་ཏི་ལག་འདུག་ཨེམ་པི་ལོ་ཡ་མེན་ཊ་པོ་ང་ཏི་ལག་འདུག་ཡ་དོ་ང་ཏང་ཨེཀྚ་པོ་ན་ཡང་ཙ་པིག་ཤོརཊ་ཕོལ་ཡོད་ན་དོ་ར་དེ་མིག་ཅོས་སེ་རང་རང་ཀོན་སིལ་གུན་རང་རང་ཇ་ཀ་བོར་ན། ང་ཏང་ཀོན་ཊོ་ཝར་སི་མ་ཆ་ཌིས་ཊིག་གཉིས་ཀ་ན་པེར་མ་བ་གོ་ཝར་ནར་ཏག་པེ་ང་ཏང་གཟིགས་ཤ་ལ་འདུག་བསམ་སེ་ང་ཞེ་དོ་ཞིག་སྤིན་ཡ་ལེ། ང་ཏང་སི་ཊེཊ་ཧུཌ་པོ་ཕི་ཡ་ཌི་མཱནཌ་ཅོ་ན་ང་ཏང་བསམ་པ་ཆེན་མོ་བཏང་དགོས་ཤ་འདུག་པོ་པུ་ལེ་ཤན་གཉིས་ཀ་བ་ར་བ་ར་ནོག་མོསྚ་ལི་ཀར་སི་ཊེཊ་ཅིག་ནང་མེ་ཇོ་རི་ཊི་རུལ་ཅོ་ནོག་ཡ་ལེ། ང་ཏང་ཇེ་ཨེན་ཀེ་ན་ཨི་མེ་ཇོ་རི་ཊི་རུལ་ཅོ་ནོག་མ་ང་ཏང་གཉིས་ཀ་འདྲ་འདྲ་ནོག་ 50-50 ཧེ། ཏེ་ཐོ་རེ་ཅི་མ་ན་ཤི་ཀུར་སི་ང་ཏང་ཀོན་ཊོ་ཝར་སི་ཆ་ཆ་མ་ན་བསམ་སེ་ང་ཞེ་དོ་པབ་ལིག་ན་བོར་སྤིན་ཀི་ང་ཏང་ཨི་སི་ཊ་ཌི་ཅོ་སོ་ང་ཏང་རི་ཊ་ཡར་ཌ་ཨོ་ཕི་སར་མང་པོ་ནོག་ང་ཏང་ཨེ་ཇུ་ཀེ་ཊེཌ་མང་པོ་ནོག་ང་ཏི་ལི་ཌར་དྲག་པོ་སྟིང་ཨེ་ཇུ་ཀེ་ཊེཌ་ནོག་ང་ཞེ་དེ་ན་ང་ཏང་ཧིང་ཡོད་ཁན་པོ་ང་ཞེ་ཞུ་བ་ཕུལ་སྤིན། ད་དེ་ན་ཁ་ཅིག་ཐུགས་ཁྲོ་ཆེ་དེ་ང་ཞེ་ཤང་ཀུ་རེག་ཡ་ཟུག་རེ་ཟེར་ར་ཅིག་སེ་ཡ་ཡུད་ཁ་ཅིག་ཡ་ན་ཟོ་ཐུགས་ཁྲོ་སྐྱོད་དུ་ཐུགས་ཁྲོ་སྐྱོད་དགོས་ཤ་མེད་ནོག་ཡ། ཆ་ཁོ་ང་ཏང་བིའུ་ཟེར་ནོག་ང་ཏང་ཌེ་མོ་ཀྲེ་སི་ན་རང་བིའུ་བོར་ས་ང་ཏང་ཚང་མའི་ཕ་རེ་ཟེར་ནོག་དེ་ན་ང་ཞེ་ཞུས་ཏེ། དེ་ནི་ང་ཅག་ཀ་ལི་ཕི་ཀེ་ཤན་དེ་ན་ཨ་ཆ་ང་ཅག་ད་ཁ་ཅིག་ཟེར་དུ་ BJP ལབ་སྟེ་ནོག་ཁ་ཅིག་ཟེར་ཡང་རེ་ལབ་སྟེ་ང་ཅག་སུ་ཡང་ལབ་སྟེ་མིན་པས། ང་ཅག་སོ་ཤལ་ཝར་ཀར་ཡིན། ང་ཅག་ཅང་པར་ཊི་ན་ལེ་ན་དེ་ན་མེད། ང་ཅག་ཚང་མ་བར་བར་རེ་བཟོ་མེད་པིན། ང་ཅག་ཨེ་སེ་རང་རང་ཌིས་ཀ་ཤན་ཡོད་པིན་པ་ཡུ་སི་ཆ་དུ་ག་ལེ་སིགས་ཤེ་ཌུལ་ནང་ང་ཏི་ཨེཀྚ་པོ་ཁུ་ར་འགྲུལ་ཡོད་པིན་པ་ཡི་ད་ཁོ་ཡི་ངིས་ཀ་སིལ། ང་ཏི་ཨེཀྚ་པོ་ཅང་ཀམ་ཛོར་ཅིག་མི་རུག་བ་ཌི་ཡ་འདུག་ཏེ་ང་ཏང་ཚང་ཀ་ཟེར་ཆ་ལོ་ང་ཏང་ང་ཏི་ཕྱོགས་ན་པབ་ལིག་ག་རི་ཀུ་ཨེསྚ་ཡོད་པ་ཡི་ཙ་པིག་སི་ཊ་ཌི་ཛད། ཚང་མའི་ཀ་ཨོ་པི་ནི་ཡན་པུར་དེ་མིག་ཅུག་སེ་ཛད། ད་ཀི་ང་ཏང་ཡོང་ཆ་ཤ་ནི་ན་ཀོའི་པྲོབ་ལེམ་མི་ལུས། ཏེ་ནེ་ཕེ་ང་ཅག་ཞུས་སུ་ནི་ཡ་ལེ། ད་དེ་རིང་ང་ཅག་ཀ་ལི་ཕི་ཀེ་ཤན་ན་དེ་ཕེ་ཏང་གོས་ང་ཅག་ཅང་པར་ཊི་ན་ཡ་མོ་ཅང་ལེ་ན་དེ་ན་མེད། ཉིས་པ་དག་ས་ཏེ་ན་དག་ས་སི་མོ་ལེ་ཏེ་ན་དག་ས་ཏེ་བི་ཌིའོ་བི་ན་ཏེ་ན། How to save the Ladakh from the wolf. ཏེ་ན་མེད་ན་ཡང་ཁོ་ནི་ཌོ་མི་སའིལ་ལ་ཟུག་ཞིག་གཏོང་སོང་རེད། ཏེ་མེད་ན་མ་ནེ་ཧྲན་ཏེ་ཀོ་ཤན་མང་པོ་ཞིག་ཟུག་མང་པོ་ཟུག་ཨ་ཟུག་ང་ཡི་ཕྱོགས་ནེ་མ་ནེ་ཌོ་མི་སའིལ་བོ་ཟུག་རྒྱལ་ལ་ཁོངས་སུ་འདུག་གི་དག་ས་ཕི་ལ་ལ་མ་ནེ་ཚང་མ་ཇོབ་ཐོབ་ཅེས་ཕྲུ་གུ་ནི་ཀེ་རི་ཡར་ཕི་ཡ་ཕི་ལ་ཏེ་ཕི་ནི་མ་ནེ་ང་ཡི་ཚང་མའི་ཕྱོགས་ནེ་མ་ནེ་དག་ས་ང་ཏི་ཨེ་པེགས་བོ་ཌི་ཡོད་དེ་མེད་དེ་ང་ཏི་ག་ཐོབ་ས་འགྲོ་ག་ཚེ་རིང་ཡིན་འགྲོ་ག་ འབྱོར་ར་ཡིན་འགྲོ་ཀ་རྒྱལ་མཚན་ཡིན་འགྲོ་ཁོང་ཚང་མ་ཛ་བར་དསྟ་ཁོ་ན་བསམ་པ་སལ་ཏེ་ཡུལ་ཁྱོང་ཟ་ཏེ་འདུག། དེ་ང་ཡི་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ཁོ་ནི་ཡུལ་ན་ང་ཅག་མ་ནི་བིལ་ཀུལ་ཀོའི་ཌའུཊ་མེད་རག་ཡིན་ན་ཅང་ཙི་གུ་ཚུགས་ཤིག་ང་ཡ་མ་ལ་བང་མེད་ཅང་ཡིན་ན་ཚང་མ་སོ་སོ་མ་དག་པོ་འདུག། ཇོབ་རེ་ཛོ་ལུ་ཤན་པ་མ་བ་ཌི་ཡ་ཐོབ་སོང་ང་95% ཐོབ། ལཱསྚ་ན་ང་ཏང་དཀོན་མཆོག་ག་རེ་ཅི་ཚང་མ་རྒྱལ་ལ་སོང་འདུག་ཡ། དག་ས་ཨིན་ཌི་ཡ་ན་ཀ་རང་མེད་ཀྱག་ལེ། སུ་པྲིམ་ཀོརྚ་ཊི་རུ་ལིང་ཡོད་ཀྱག་ལེ། 45% སང་རྒྱལ་ལ་ཆ་མེད་ཟེར་ཀྱག། དག་ས་ཌོ་མི་སའིལ་ཀ་མ་ལ་ཧ་ལ་ཌོ་མི་སའིལ་བོ་མ་དྲག་པོ་ཁྱོང་ཟ་ཏོག། དེ་ནེ་ང་ཏང་དག་ས་ཁ་ཆུལ་ལི་ན་ཌོ་མི་སའིལ་ཁྱོངས་ཏེ་ལོ་15ན་ང་ཏང་དག་ས་ཁ་ཆུལ་ཙོགས་སི་ཇ་ག་ན་དེ་ནེ་80,000་ང་ཏང་ལ་དྭགས་སི་པོ་པུ་ལེ་ཤན་བོ་3་ལག་མ་ནེ་མེད་ཀྱག། ངེ་ཡ་ཐུག་གི་ཡོང་ལེ་ནང་ཀར་གིལ་ཉིས་ཀ་ཐེས་པ། དེ་ལོ་15འི་སྟིང་ན་ལོ་15སོང་པ་ཏིང་ད་ཌེམོ་གྷ་ར་ཕི་ཁོ་རང་ཅེན་ཇ་ཆ་ཆ་མ་ན་དེ་བ་སང་ངེ་ཅ་ཏེ་ཡང་ཌོ་མི་སའིལ་ཏེ་ཡང་སི་ལ་ཟ་ན་སུ་ལ་དྭགས་ལ་སི་ལེ་ལོ་7 ཆ་ཁན་གུན་ནང་ཏེ་ལ་དྭགས་སི་སི་ཊི་ཛན་ཐོབ་པའི་ཚེ་ན་ཏེ་བོ་ང་ཏང་ཙོགས་སི་པོ་པུ་ལེ་ཤན་ཆུང་ཇ་མ་ཇིག་པེག་ཡིན་ན། བིལ་ཀུལ་བིལ་ཀུལ་ངས་ས་ཡིན་རོ་ཏེ་ངས་སེམས་ཏེ་བོ་ན་ཅི་ཡིན་ནོག་ལེ་ཟེར་ན་ཀ་ཏོ་དག་ས་ཡི་ཌོ་མི་སའིལ་ལུ་པན་དང་ས་ལི་ཕེ་ནོག་ངས་ཀྱི་ཏང་བ་ཅི་ཟེར། ཧ་ལ། དག་ས་པན་དང་ས་ལི་ནོག་ཨུན་ནི་ 34 པ་ཡ་2034 པ། 34 པ་ཡིན་ནོག་ལེ། 34 སྟིང་ནེ་ཡུ་ཁོ་ཌི་ཇིཊ་མེད་ཀྱག། ཡ་ཨེགས་ཊེན་ཌ་བི་ཧོ་སག་ཏ་ཧེ། ཇེ་སེ་ཤེ་ཌུལ་ཊའིབ་ཡིན་ནོག། ཤེ་ཌུལ་ཊའིབ་ 10 10 སལ་ལི་ཕེ་ཏང་ནོག། 10 སལ་ཏེ་ནེ་ཨེགས་ཊེན་ཌ་ཆ་ནོག། ཧ་ལ་ཀི་དུས་ཏེ་ན་ཙོགས་ཡུ་རྒྱན་ལ་ཆ་ཉན་ནོག། इसमें कोई रिजिड नहीं है, मतलब आजु चुमे क्या है? 7 साल इस पे साल में बगा टू स्कूल है। 2026 मन ताते वाला को ने ताते को ने कल खोंगा ने ते 7 साल ते आजु बगा यूज़ है पंगी एक्शन हो सकता है। इसमें जरूरी नहीं है कि 15 साल के बाद मी मांग यांग रांग सिन यांग ग्यागर पा संग लेप सिन ते आजु पोखना यांग ते वक्त पे खोना आजु छाचन। སོང་སོང་སོང་། པད་བིན་ཅི། But 7 years ནང་ལོ་7སིལ་ཏེ་ན་ལ་དྭགས་ལ་ཏེ་བོ་2026 ནང་ང་ཐོབ་ཅེས་སོང་པ་ལེ་ཌོ་མི་སའིལ་བོ། ཏེ་བོ་ཨ་ལག་སེ་ནོག། ཏེ་བོ་ནོག་ལེ་ཨེམ་པློ་ཡིས་ཨ་ཟུག་ནོག། སེན་ཊྲལ་ཨེམ་པློ་ཡིས། But same thing ཏེ་སེན་ཊྲལ་ཨེམ་པློ་ཡིས་ནོག་ལེ། སེན་ཊྲལ་ཨེམ་པློ་ཡིས་ལོ་10སོང་པ་ཡི་ཀ་མ་དུ་བ་མ་ནོག། ད་སོང་པ་ཡ་ལེ་ངས་ཟེར་བ། སེན་ཊྲལ་ཨེམ་པློ་ཡིས་ཡོང་ནོག་པ་ལེ། ཨེམ་པློ་ཡིས་ཅབ་ཡོང་ཡིན་པོ་ལོ་10སོང་པ་ཁོ་ཨེ་སི་ཊེ་མ་དུ་བ་ཁོ་ཊེ་ནུར་བ་ཁོ་ལོ་3མ་ནི་ཡོང་མ་ནོག། ལ་སེ་སུ་མི་ཏེ་ཁོ་ནོག་ཆ་རོ། ད་རེ་པ་ཡིས་པ་དུ་བ་ཏོ་ངས་ཙི་ཟེར་མི་ཡ་ལེ་ཏེ་ཁོ། ལ་དྭགས་སི་གོར་མེནཊ་སྐུལ་ལི་ཧ་ལད་པོ་ལྟ་ན་ཡ་ལེ་དག་ས་ང་ཏང་ནོན་ལོ་ཀལ་མ་མང་པོ་སི་ལེ་ནི་ཏེ་ཉེ་རང་ཞུ་ད་ཏེ་ཚང་མ་ང་ཏང་ཁོའི་ཌོ་མི་སའིལ་ལི་ལོ་ནང་སི་ཁོང་ཐོབ་ཅེས་སོང་མ། 10th exam ནང་12th exam བོ་ལེ་ལ་དྭགས་ལ་བཏང་ན། བིལ་ཀུལ་བིལ་ཀུལ། ཌོ་མི་སའིལ་བོ་ཐོབ་ཅེས། ཏེ་ན་ཁོ་ང་པ་ནེ་ཕར་སིལ་ཏེ་ཁོ་10th པ་12th ཏེ་ན་ཏང་ཅེས་མེད་ཀྱག། ཁོའི་ཨ་བ་ཨ་མ་བོ་ལོ་10འདུག་ཟེར་ན་ཀ་ཏོ། 7 years ནི་दो तीन चीज है उसमें। ཅིག་ལོ་15ལ་དྭགས་ལ་ཟུག་འདུག་ཅེས་པོ་ཡ་ལེ། ཅིག་ཅིག་7 years ཏོ་ཀྱག་ཡ་ལེ། ཅིག་ཅིག་10 years. 10 years. 10 years ཨ་བ་ལེ་ public service ཨ་བ་ལེ་ཨ་མ་ལེ་སུ་ཞིག་ལ་དྭགས་ལ་ 10 སལ་འདུག་ཟེར་ན། ཡང་ཅིག་ཅིག་ནོ་ཡ་ལེ། སེ་ཀེནཌ་པོར་ཤན་ཕྲུ་གུ་ཞིག་ག་ལོ་10་ཀ་ལཱས་10པ་ནང་12པ་གཉིས་ཀྱི་ཨེག་ཛམ་པོ་ལ་དྭགས་ལ་བཏང་ན། ཏེ་ན་འོ་ངས་ཤད་དེ་ལོ་10ཁོའི་ཀ་ཨ་བ་ཨ་མ་སར་བིས་ཅོ་ན་ཀ་ཏོ་ཕྲུ་གུ་ཏེ་10པ་ཡི་ཀ་པཱས་ཅོ་ན་ཀ་ཏོ་10པ་ཡི་པེ་སུ་ उसको डोमिसाइल मिलेगा ཟེར་ཀ་ཡོད་དེ། ཏེ་ཀི་ལེར་རེ་ལོ་སུ་ཀོ་ཤད་དེ། ལེ་ཀིན་ལོ་10ཟེར་ཀ་ཀི་ལེར་ཅོ་ལ་ལོ་10ཟེར་ཀ་ད་ཁ་སོ་ལོ་3མ་ནེ་ཊེ་ནོར་ཡོང་མ་རག་སུ་ན་ཀ་ཏོ། ཀ་ལེ་པ་ཡིས་པ་ལུས་ས་ཏོ་ཨ་ལགས་པེ་སུ། ཀ་ལེ་དག་ས་ཡང་དྲི་བ་ཅིག་ཅིག་ཏེ་རག་པ་དག་ས་ཀ་ལེ་མོ་ལ་རག་ཀ་ལེ་མོ་ལ་རག་གི་ཧིལ་ཀའུན་སིལ་ལེ་ཨེཀྚ་བོ་ཧ་ལ་ལེ། ང་ཏང་ལེནཌ་ཨེ་ཟུག་ནང་ཅི་ཚང་མ་ཧིལ་ཀའུན་སིལ་ལ་ཡོད་དེ་ནོག་ཞུ་མཁན་བོ། ཇབ་ 371 ནང་ 35A ཀ་ཀོན་སི་ཊི་ཊུ་ཤན་ན་ཡོད་སེག་ཤན་ཅིག་ཏེ་བོ་རི་མུབ་ཅོ་ཉན་ན་ཧིལ་ཀའུན་སིལ་ཀོན་སི་ཊི་ཊུ་ཤ་ནལ་ཨེ་ཟུག་ཞིག་ཨིན་མ་ནོག་ལེ། ཏེ་མང་རི་མུབ་ཅོ་ཉན་ཅི་ཞིག་མ་ནོག། नहीं, नहीं, सरकार का, नहीं, नहीं, सबसे इम्पोर्टेंट पॉइंट ये है कि मतलब सिक्स्थ शेड्यूल मारता है नो, ये कमजोर नो, कोई भी लॉ, कोई एक्ट सरकार चाहे तो हटा सकता है, सरकार नहीं चाहे तो कंटिन्यू कर सकता है। ये तो discretion of the government है। नहीं, गवर्नमेंट is ང་ཏི་ཨིན་ཊ་རེསྚ་ཁ་ལབ་ཀོའི་ལོ་ཐན་ཅ་མ་ནོག་ཡ་ལེ། ཐན་ན་ང་སམ་ཇྟ་ལེ་ 370 सिक्स्थ शेड्यूल से भी पक्का था, क्यों उसमें स्टेट असेंबली का इन्वॉल्वमेंट था और स्टेट असेंबली कभी रिकमेंड चो च म नोक। लेकिन जरूरत नहीं पड़ा ना, जिस दिन हटाना है वो पार्लियामेंट से हट गया ऊपर से। तो तेना तो को हटाई चो च ना तो कोई भी लॉ हट सकता है। तेना तो ང་ཏི་ལོ་བང་ unless and until ང་ཏང་ बिल्कुल, जब आपका परसों चीफ सेक्रेटरी खुद क्वालिफाई करता है कि my land is with the council. Then why not དག་ས་ལེནཌ་ནང་ཙམ་ཅིག་ས་ཀྱད་དོ་ཏེ་ཨ་ལོཊ་མེནཊ་ཨོར་ཌར་གུན་ཧིལ་ཀའུན་སིལ་ནེ་པཱས་སོང་སྟེ་ནེ་མི་ཡང་ད་ཏེ་མི་ཟེར་ད་ཏེ་མི་ཟེར་ཏེ་ཇོབ་ང་ཡིས་ད་ནི་ཏེ་ཅི་སོང་ཟེར་རོ་ 95 སོ་པ་ཨོལ་རེ་ཌི་ཀོ་ལོ་ནི་ཀོ་ལོ་ནི་ཅོ་ཏེ་ནེ་པོ་པར་ལི་ཀ་ནལ་ཨེ་ཀ་ནལ་དོ་ཀ་ནལ་ཨེ་ཀ་ནལ་ཨེ་ས་ཚང་མ་གོ་སེ་ཏང་ཏེ་ཟ་ཐོ། 95 के बाद क्या हो गया, माफिया शुरू हो गया। हर एक ने अपना अपना लैंड पकड़ना शुरू कर, ཡུལ་པ་ཚང་མས་རང་རང་ལེནཌ་གུན་ཟུམ་ཅེས་ཤུ་རུ་སོང་། उसके बाद ཙོང་ཅེས་ཤུ་རུ་སོང་ལེ། उसके बाद एक माफिया आ गया। तो check and balance ཡོང་རག་ལེ། जैसे हिल काउंसिल ཁ་ཐོག་འདུག་ཟེར་རོགས། བླ་མའི་ཁ་ཐོག་བླ་མ་ཆེ་ལ་སྤྲུལ་སྐུའི་ཁ་ཐོག་རིན་པོ་ཆེ་འདུག་ཟེར་རིན་པོ་ཆེ་རིན་པོ་ཆེ་འདུག་ཟེར་རོགས། तो check and balance ཡོང་རག་ཁོང་ནི་ཟེར་རོགས་ऐसा नहीं चलेगा। लैंड आपको पावर है, लैंड आपके पास है, सब कुछ है, लेकिन इस तरह मनमानी नहीं चलेगा। सोंग पर उन्होंने चेक लगाया, उन्होंने कहा कि पटवारी ऐसा काम नहीं कर सकता, ना तहसीलदार ऐसा काम कर सकता है, ये पावर डीसी को रखो। ཏེ་སོང་པ་ཅེག་ཨེན་བེ་ལེནསི་ད་མ་ཕི་ཡ་སོང་ཏང་སོང་། ལེན་བཙོང་སེ་ཚང་མ་བཙོང་སེ་མང་ཆེ་བཙོང་སེ་ནོག་མང་ཆེ་བཟུམ་སེ་ནོག་ཧ་ཛ་རུང་ཀ་རོར་བཟུམ་སེ་ཁོ་ར་ཧ་ཛ་རུང་ཀ་ནལ་བཟུམ་སེ་ནོག་ཡི་ཚང་མས། और दूसरा उसमें चेक हुआ है तो ऊपर वाले ने कहा कि भाई गवर्नमेंट ने कहा कि गवर्नमेंट ने जैसे ऐसा नहीं चलेगा। तो इसीलिए མང་པོ་བཟུམ་སེ་འདུག་ཧ་ཛར་བ་ཛར་མང་པོ་ཟེར་ཀ་ཉེ་ན་ཟིག་སང་ལེ། ཤེ་ནེ་བཏང་སེ་ཁྲིག་སེ་བཏང་སེ་པུ་ར་ཕྱང་ནེ་བཏང་སེ་མ་ནེ་ཧམ་སའི་བ་ཚང་མ་བཟུམ་སེ་ནོག་ལེ། བཟུམ་སེ་མུ་ནི་བཙོང་སེ་ནོག་ལེ། བཙོང་སེ་པ་ऐसा नहीं चलेगा सर। སོང་པ་तो ये एक होता है ऊपर से check and balance governor कर सकता है वो। ཨོ་ཐོ་རི་ཊི་ཡོད་དོ་ན་ཁོ་ལ་རང་རང་མེན་ཌེ་ཊི་ཡོད་དོ་ན་གོ་ཝར་ནར་ཁོ་ཨ་པ་ན་མེན་ཌེ་ཊི་ཡོད་ཀྱག་ཀོན་སིལ་ཁོ་རང་མེན་ཌེ་ཊི་ཡོད་ཀྱག། སོང་པ་དེ་སིགས་ཤེ་ཌུལ་ལེ་སིགས་ཤེ་ཌུལ་བོ་ངེ་ཞེ་ཞུ་རག་པ་ལ་ལེ་སིགས་ཤེ་ཌུལ་ལེ་སྐོར་ལ། དེ་ནས་སིགས་ད་མི་མང་སྐོར་ལ་ཧ་གོ་གོ་ཤེས་སེ་ནོག་ཞུ་ཀ་བོ་ལ་ལེ། ཨོ་ལེ་བེ་ཊ་ལེ་བེ་ཊ་ད་དེ་རིང་སང་ཡུ་ཊི་ཐོབ་སྟེ་སྟིང་ནས་ང་ཏང་ཨི་སྤེ་ར་ཚང་མ་འགྲུལ་ལེན་ཡོད་པེ་ན་ལ་ལེ། དེ་རིང་ངེ་ཟོ་ཅིག་ཊའིམ་སོང་ཏོ་ངེ་ཞེ་དག་སེ་ཊའིམ་མེ་ཀ་སི་ཊ་ཌི་ཅོ་གོ་ཤེས་ནོག་ཅེ་ཞུས་ཏེ་ལེ་ཨི་སང་ང་ལ་ངེ་ཞེ་མ་ནེ་མ་མོལ་སྤ་ནེ་སི་ཊ་ཌི་ཅོ་གོ་ཤེས་སེ་ནོག་ཞུ་ཁན་བོ་ལེ། ཡ་ཌི་བེཊ་ཅོ་གོ་ཤེས་ནོག་ཞུ་ཁན། བིལ་ཀུལ་བིལ་ཀུལ། དག་ས་ཚོགས་པ་དག་ས་ང་ཡི་ཀོན་སལ་ཡ་ལེ། ཡིན་ན་ཀོན་སལ་མང་པོ་ལེ། ཀོན་སལ་ཨེགས་ཀོན་སལ་མང་པོ་ལེ། དག་ས་ཀུ་ཅོ་དང་ཀ་ང་ཡི་སིགས་ཤེ་ཌུལ་གོ་ས་ཚ་ཁན། 35 སལ་ཀོན་སལ་ཅོས་ཏེ་ནོག་ལེ། ཨི་འུན་ལ་དག་ས་དེ་ནེ་ཏ་འུན་ལ། འོ་དག་ས་ཚོགས་མའི་ཀོན་སལ་ཚོགས་པ་མ་མཐོང་སྐ་ཀོན་སལ་ལ་པ་ཝར་མི་འདུག་ཀོན་སལ་ལ་ཅང་མི་འདུག་ཟེར་ཁོ་མ་དག་ས་པ་ཏ་མ་སོང་སྐ་35 སལ་ཁོ་ཅི་ཞིག་འདུག་སྐ་དེ་ཀོན་སལ་ཚང་མ། ས་བལ་དེ་བ་ནོག་པ། སོ་དེ་ཙོགས་དེ་ཙོགས་སེ་ནོག་པ་ལེ། मैं तो सिक्स्थ शेड्यूल पे है, सिक्स्थ शेड्यूल के बारे में एक चीज मैं बताऊंगा। नहीं, वही मैं सिक्स्थ शेड्यूल का, उसमें भी बहुत सारा ड्रॉबैक है। स्टडी करने में टाइम लगता है ना। सो चीज़ हमको बोला ना। तो हमने स्टडी किया, तो हमने बोला। तो सही, ཀ་སོ་ནམ་ལེ་དེ་ནས་སི་ཊ་ཌི་ཅོས་ཏེ་ཨིན་ན་ངེ་རང་དེ་ནས་སིགས་ཤེ་ཌུལ་ལ་མི་མང་སོང་ན་དག་ས་མོལ་བཏང་ན་ལེ་སིགས་ཤེ་ཌུལ་པོ་ལ་དྭགས་སེ་ཕེ་ ངས་སོག་པོ་འདུག་ག་ངས་སིགས་ཤེ་ཌུལ་ཨ་ཅག་སིགས་ཤེ་ཌུལ་པོ་ཁོ་རང་ཀོན་སི་ཊི་ཊུ་ཤན་ན་ཡོད་དེ་ནོག་ལེ། LHDC एक्ट है, कॉन्स्टिट्यूशन में है, तो ऑलरेडी असेंबली पास होकर है, उसमें कोई वो नहीं है, दोनों है, दोनों एक्ट है, लॉ है, उसमें कोई डिफरेंस नहीं है। एक असेंबली ने बनाया, एक पार्लियामेंट ने बनाया। तो सिक्स्थ शेड्यूल སོང་སོང་ད་ཡིན་ནོག་ལེ། ང་སིགས་ཤེ་ཌུལ་ནང་སི་ཊེཊ་ནང་ང་སོག་པོ་འདུག་ལ་ང་उसके हम खिलाफ उसको बात ही नहीं हम कर रहे हैं। हम ये कर रहे हैं कि इसको स्टडी करने की जरूरत है, इसको डिस्कस करने की जरूरत है। इसमें དེ་ན་ཡིན་ན་མོལ་ཁན་ནི་སི་ཊེཊ་མེན་ཊ་མོ་ང་ཏང་བི་ཇེ་པི་མོལ་ཨིན་སྐྱོད་ནོག་རུ་ལིང་མོལ་ཨིན་སྐྱོད་ནོག་ལ། ཏེ་རུ་ཨང་སི་ཊ་ཌི་ཅོ་ཨིན་ག་དེ་ན་ང་ཏང་ལོ་ལྔ་དྲུག་སོང་ཡ་ལེ། དག་ས་སིགས་ཤེ་ཌུལ་ལ་སི་ཊ་ཌི་ཅོ་ སི་ཊ་ཌི་སི་ཊ་ཌི་ཅོ། དེ་ན་ཡིན་ཟེར་ལ་ཀོན་སལ་ 35 སལ་ཀོན་སལ་ར་སྐྱེ་ཀོན་སལ་འགྲུལ་ཀྱག་ཕར་སི་ཊ་འགྲུལ་ཀྱག་སུ་ཡང་ཅིག་མ་ཟེར་ཨེག་ལ་ཕར་སི་ཊ་གོ་ལ། ད་དང་ཉིད་དུ་ཡིན་ན་ནན་ཏི་ཨ་ཟུག་ཐོབ་སིང་མི་ལ་ཇག་ལོ་ཁ་ཅིག་ང་ལོ་ཅིག་ཁ་ཅིག་ཏིག་ནི་དེ་ནི་ཁོང་ཟེར་འདུག་ཡིན་ན་པ་ཝར་མི་འདུག་ཡིན་ན་ཅང་འདུག་མི་འདུག་ཡིན་ན་ཁོ་རང་ཀོན་སལ་འོང་ནི་ཨ་པོ་ཞིག་ཀོན་སལ་འོང་ཟེར། ཏོ་ཁོ་ལ་པ་ཏ་མེད་ཀྱག་ཏོ་ཟེར་ད་ཁ་ཚུ་པ་ཡིན་ན་པ་ཝར་མི་འདུག་ཡིན་ན་ཅང་ Yes, President. एक मिनट। अच्छा। ཀ་ལེ་ཞུ་བ་སི་ཊ་ཌི་ཅོ་ལ་ཊའིམ་འགོར་ར་ནོག་ཟེར་ཏེ་ཉེ་རང་སི་ཊ་ཌི་ཅོས་པིན་ཞུས་ཏེ་ནོག་པ་ལེ། དེ་ནི་ད་ཅི་ཡོད་དེ་ནོག་ལེ། སིགས་ཤེ་ཌུལ་པོ་ལ་དྭགས་སེ་ཕེ་ཁྲོད་པའི་ཀོན་སི་ཊི་ཊུ་ཤན་ཅིག་གང་ཡང་ཀོན་སི་ཊི་ཊུ་ཤན་ན་ཊའིམ་ མ་ཀུ་ཅི་ཟེར་ཨེ་སེ་མའི་ཏུ་ཟེར་ད་ཟ་རུ་ད་ཏོ་ད་ཙོགས་སིགས་ཤེ་ཌུལ་ཁོ་རང་མ་འདུག་བ། སིགས་ཤེ་ཌུལ་ནང་ཀོ་ཡོད་ཁན་ཙོགས་ཤིག་པ་ཝར་བོ་མང་ཉུང་ཇོ་པ་ཝར་ཧེ་ཇོ་མང་ཉུང་པ་ཝར་ཀྱག་ག་ཅིག་རྒྱ་ལ་ཀྱག་ག་ཅིག་ཐུང་བ་ཀྱག་ཀོ་ཤན་བོ་ཧ་རིག་མེ་ཧོ་ད་ཀོ་ཤན་བོ་ཨ་ཟུག་ཀི་ལི་ཡར་མ་སོང་མ། སིགས་ཤེ་ཌུལ་ལ་ཡོད་ཁན་ནི་ཕན་ཐོགས་ཅིག་གཉིས་ཤིག་ན་ནོག་ནོ་སང་ཅིག་གཉིས་ཤིག་ག་མོལ་མཛད་དེ་ནོག་པ་ལགས། དེ་ན་ནོ་ནོ་ལེ་ཡ་སིགས་ཤེ་ཌུལ་པེ་ན་དེ་ཟུག་ཅིག་ནོག་ལེ། ང་ཅི་སྔན་མ་བི་ཌིའོ་ན་ཡོད། དག་ས་ལ་དྭགས་སི་ན་ཙམ་ཅིག་མུ་མེན་ཧྲུལ་ནང་ལ་དྭགས་ལེ་ཁུ་རི་ན་ཧྲུལ་ཙོག་སྐྱོད་ད་ལེ། ལ་དྭགས་ལེ་ཁུ་རི་ན་ཧྲུལ་ཙོག་དང་སིགས་ཤེ་ཌུལ་ཧྲུལ་ཙ་ན་ཀར་གིལ་ཅི་ཡ་ཁྱོང་བ་དགོས་ཀ་ནོག་དེ་ན་ལེ། དག་ས་ང་ཅ་དོ་ཟེར་ནོག་ཇམ་མུ་ཀ་ཤི་མིར་ཡོག་ན་གོམ་ནོམ་འདུག་ཟེར་རེ། ང་ཏང་ཇམ་མུ་ཀ་ཤི་མིར་ཡོག་ན་བིང་ཀ་ནོག་ད་བིང་ཟེར་ཏིང་པོ་ན་ཉེ་རང་ཀི་ལོ་མི་ཊར་ 50 60 ནང་འོང་ལ་ཡང་ཀར་གིལ་ལི་ན་ཉེ་རང་ང་ཏང་ཚང་མ་ཧྲེ་སེ་མི་ནི་ཏ་ཀ་ཡོང་ཆ་མི་ནུག་ལེ་ཡང་ར་དམ་ཆ་མི་ནུག་ཟེར་རེ། ཉེ་རང་དེ་རིང་ཚག་པ་ཙམ་ཙེག་དོ་དོན་ཅོ་ནང་དེ་རིང་ཚག་པ་ཅི་བབས་སོ་ནང་ལེ་དོ་དོན་ནི་ཀ་བབས་ཀ་ཙོག་ད་དང་ཉེ་རང་ལེ་སིགས་ཤེ་ཌུལ་ཁྱོང་ཆ་སི་ན་ཀར་གིལ་ལི་ན་ཉེ་རང་ལེ་ཏ་ཀ་ཁྱོང་སེ་མི་ནི་ཉན་ཆ་མི་ནུག་ཟེར་ཁན་པོ་སུའི་ས་ཞིག་ཡིན་ནོག་དོ་ལེ། དོ་ང་ཅ་ཏི་ཝའིན་ལེ། དེ་རིང་ང་ཅ་དེ་ན་ཙ་ཟེར་དེ་ཞག་ང་ཅ་བི་ཌིའོ་ཀ་ཟེར་སྨིན་ཀར་གིལ་ལི་ཤེས་རིག་ནང་ལེ་ཤེས་རིག་ང་ཅ་ཉེ་རང་བཟོ་བྱ་མེད་ནོག་དེ་རིང་ཉེ་རང་ལེ་ལེ་ན་ཀར་གིལ་གཉིས་ཀ་དེ་རིང་ཚག་པ་མ་མཐུན་པ་ནོག་ཡིན་ན་ཅི་ཅ་ལག་ཅིག་ཁྱོང་ནང་ད་རུང་འོང་ཟེར་ནོག་དང་ཉེ་རང་ 15 ཨ་གསྟ་ 5 ཨ་གསྟ་ལ་ཁོང་བེ་ལེག་ཌེ་སི་སི་ནོག་ལེ། ཡུ་ཊི་བེ་ལེག་ཌེ། ཐོ་ར་ལ་སིགས་ཤེ་ཌུལ་ཡིན་ན་ཐོ་ར་ལ་ཁོང་ཀར་གིལ་ན་ལེ་ཡིན་སྐ་ཤེད་ན་སིགས་ཤེ་ཌུལ་ཡིན་ན་ཉེ་རང་ལེ་ཐོ་ར་ལ་ཀར་གིལ་ལ་པ་ལེ་ཡང་སེ་བེ་ལེག་ཌེ་སི་ན་དོ་སི་ཅུག་ཆ་ན་ལེ། དེ་ཚང་མ་བསམ་པ་བཏང་དགོས་པ་ལེ། ང་ཅ་དེ་དོན་དག་པོ་ཅོས་སེ་ཉེ་རང་ལེ་དེ་རིང་ང་ཏང་ང་ཟེར་ཉེ་རང་ལེ་ཚང་མ་བཟང་མེན་ཅི་ཞིག་བཏང་ན་ཀར་གིལ་ལའང་སིགས་ཤེ་ཌུལ་ཏོང་ལེའང་སིགས་ཤེ་ཌུལ་ཏོང་གཉིས་ཀ་སིགས་ཤེ་ཌུལ་རེ་རེ་ཏོང་ཧམ་ཨེབ་སེ་བེ། ཨ་ཞང་ལེ་ཉེ་རང་ལ་པ་སིགས་ཤེ་ཌུལ་པོ་སིགས་ཤེ་ཌུལ་ཌི་མཱནཌ་པོ་ལ་དྭགས་རི་ཇན་ཟེར་ན་ལེ་ཀར་གིལ་གཉིས་ཀ་ཡོངས་ཏེ་ནོག་པ་ལེ། སོ་སོ་ལེ་ཡ་བཏང་སང་ཅེས་ཤིག་ཡ་ཀར་གིལ་ལ་བཏང་ཅེས་ཤིག་མེད་དང་། 370 རི་མུབ་ཆ་ཟེར་ནས་ལ་དྭགས་སོ་པུ་ར་ཐེན་པ་ལེ་ཀར་གིལ་གཉིས་ཀའི་ནང་ཐེན་དང་། མ་ག་ངས་ཁོ་དྲི་བ་སྟོན་པ་ལེ། ད་རུང་ང་ཏང་ཨི་ཙོགས་ཊའིམ་མེ་ཀ་ལེ་ཀ་བོའི་ཀ་མི་མང་ས་སྲུང་སྐྱོབ་པའི་ཀུ་ཅོ་ཡོད། ཀ་བོ་མ་འོངས་སེ་ལ་དྭགས་སེ་ཚེར་ཀ་ཡོད། ཀ་ཟུག་ཞིག་ལུས་ཤེ་ནོག་དེ་ཊའིམ་མེ་ཀ་ད་རུང་ང་ཏང་ལེ་ཀར་གིལ་ཟེར་རེ་འདུག་དགོས་ཤེས་ཨིན་ནོག་ལེ། ཡ་ཅི་གཅིག་སོང་སྟེ་སྤེ་ར་བཏང་ན་མ་རྒྱལ་ལ་སོང་སྟེ་མ་ནོག། མ་100%་རྒྱལ་ལ་ནོག། 100%་རྒྱལ་ལ་ནོག། མ་གར་ཀར་གིལ་ལི་གཞུང་གཞུང་ཨ་ཟེར་ནུ་ཁོང་ཉེ་ཆང་སོ་ཤལ་མི་ཌི་ཡ་ཚང་མའི་ཀ་གཟིགས། ང་ཅ་ཁ་ཆུལ་ལ་མཉམ་པོ་ང་ཅ་སི་ཊེཊ་ཧུཌ་མཉམ་པོ་ང་ཅ་ཁ་ཆུལ་ལ་མཉམ་པོ་ཆ། དེ་རིང་ཉེ་རང་བར་བར་ཟེར་ནོག་ལོ། ཁོང་དང་རང་ཉེ་རང་ལེ་འདི་ཀ་ལེ་ན་ཉེ་རང་ཨེ་ཕེགས་ནང་ཀེ་ཌི་ཨིས་ཀ་ཉེ་རང་ཀར་གིལ་ལི་ཀ་ཇུ་ལུས་དང་དེ་ན་སྔན་མ་ཞག་པོ་ལ་ཁོང་ཉེ་རང་བི་ལེག་ཌེ་སིས། དེ་ནེ་དོ་ཅ་ནོག་ལེ། དེ་ཕི་ང་ཅ་ཟེར་དུ་བསམ་པ་བཏང་གོ་ཤ་འདུག་ཉེ་རང་ལེ། ཁག་ཆེ་གོ་རང་པོ་ཁྱེར་ན་དེ་རིང་སིགས་ཤེ་ཌུལ་པོ་ཉེ་རང་ཀར་གིལ་ལོ་པ་ཉེ་རང་ལེ་དེ་རིང་ཐོ་ར་ལ་ལེ་ཡ་ཡོང་ཟེར་ན་བི་ལེག་ཌེ་ཡུ་ཊི་ཨེམ་ཨི་སི་ཡ་དོ་ཙ་ན་ཉེ་རང་ལེ་ང་ཏི་བ་ཀུ་ལ་རིན་པོ་ཆེ་ཁ་ཆུལ་ལ་བོ་སེ་ཁྱེར་ཀ་ནོག་ལེ། དེ་སྟིང་ན་ཨ་ག་ས་ཡིད་ཉེ་རང་ལེ་ཀར་གིལ་ལོ་པ་བོ་སེ་ཁྱེར་ཀ་ནོག་ལེ། སེན་ཊར་ན་ཊིམ་ཡོང་སེ་ཁ་ཆུལ་ལ་ཨ་ཀ་ཤེག་ཨབ་དུལ་ལེ་ཕོ་ཊོ་སང་ཀ་ནོག་བ་ཀུ་ལ་རིན་པོ་ཆེ། ཉེ་རང་གི་ཤེག་ཨབ་དུལ་ལ་ནམ་བོ་ཡིན་ན་ཟེར་པ་མེན་ང་ཡུ་ཊིར་གོ་སེ་མོལ་ཀ་ནོག་བ་ཀུ་ལ་རིན་པོ་ཆེ་ལེ། ཀར་གིལ་ལོ་པ་ཟེར་ཀ་ནོག་ལེ། ང་ཤེག་ཨབ་དུལ་ལ་ནང་མཉམ་པོ་ཡིན་ཟེར་ཀ་ནོག། ང་ཅི་མེ་མེ་འོ་ནི་ཟེར་ནོག། དེ་ནེ་ཉེ་རང་ལེ་འོ་དོ་ཙ་ན་བ་ཀུ་ལ་རིན་པོ་ཆེ་བྱིན་རླབས་སུ་ང་ཏང་ཨ་འདི་ཀ་ཐོབ་སེ་ཡུ་ཊི་ཐོབ་སེ་དེ་རིང་ཡོད་ན་དེ་རིང་ཀར་གིལ་ལོ་པ་བི་ལེག་ཌེ་ཅི་ཡར་སེ་སི་ནོག། དེ་ནེ་ལེ་ང་ཏང་འདི་ན་ཙ་ཏི་བ་ནོག་ལེ། ང་ཅི་མ་ན་ས་བིན་ལེ། དེ་རིང་ང་ཅ་ཉེ་རང་སིགས་ཤེ་ཌུལ་ལེ་ཁེ་ལབ་བིལ་ཀུལ་མེན། དེ་རིང་ཀར་གིལ་ལོ་པ་ཁོ་རང་ཁེ་ལབ་ཅ་ནོག་ལེ། དེ་རིང་བར་བར་གཞུང་ང་ཟེར་ནོག། ད་ཚོད་ཚོད་ན་ཁོང་ཟེར་ནོག། དང་ཟེར་ནོག་ཉེ་རང་ལེ། སིགས་ཤེ་ཌུལ་པོ་སྔན་ལ་ཟེར་རང་འདི་ལེ་པོང་ནེ་ལྡད་པ་ཞིག་སེ་འདུག་ཟེར་ནོག་ལོ་ཉེ་རང་ལེ། དོ་ཟེར་རེ་འགྲིག་ག་ནོག། དེ་ནེ་ལེ་དེ་རིང་ཉེ་རང་སི་ཊེཊ་ཧུཌ་པོ་དགོས་ཀ་བིན་ཁོང་ད་དང་ཡང་སིགས་ཤེ་ཌུལ་ཟེར་ནོག་ལེ། དེ་ཕི་ང་ཟེར་ཉེ་རང་ལེ་འདི་ཚང་མ་བསམ་པ་བཏང་གོ་ཤ་འདུག། ང་ཏང་དེ་ང་ཅ་ཌིས་ཀ་ཤོ་གོ་ཤ་འདུག། འདི་ཚང་མ་ང་ཏང་ཉེ་རང་ཅི་འདུག་ཡོང་ཆ་ཧ་ཟར་ཧུང་སལ་ལག་ཧུང་སལ་ཅི་ལུ་ཤ་སི་ཕི་ཡ་ད་ང་ད་ཅི་ང་མོ་ལོ་ཁ་ཕུ་རི་ཅོ་ཁྱོང་ཙ་ན་འདི་ཀ་ཉེ་རང་རྒྱལ་ཁ་ཐུན་ཁྱོང་སེ་མ་ཞིང་ཡལ་ཀ་ནོག། དེ་ནེ་དེ་ན་ཙོགས་ཤིག་ཡང་སྟིང་ནང་ཆ་མང་པོ། ཉེ་རང་མོ་ལག་པ་དག་ས་ཡི་སིགས་ཤེ་ཌུལ་ལི་ན་ཀར་གིལ་པ་ཤ་ཀ་ནེ་ས་ཇི་ཤོ་ཁན་མོ་སུ་ནོག་མོ་ལག་པ། དེ་ཟ་ན་དེ་ནེ་ཀ་ཐུབ་སྟན་ཨེ་པེག་སི་ཅེར་མེན་ན་བཞུགས་སེ་ལ་དྭགས་སི་དོན་རྩ་བཞི་ཁུར་ཏེ་ང་ཏང་སེན་ཊར་ན་མཉམ་པོ་སྤེ་ར་བཏང་ཆ་ལ་དེ་ནེ་ཁོང་རེས་ནོག་པ། དེ་ཀ་ཅི་མོ་ལེ་ཀ་ཐུབ་སྟན་ནི་ཅེར་མེན་ནི་འུ་བཞུགས་སེ་ན་དེ་ཟ་ན་ཀར་གིལ་ང་ཏང་ཨི་ཀ་ཤེས་ཀྱག་པ་ལེ་ལེ་ན་ཀར་གིལ་ཅིག་སོང་། ཀ་ཐུབ་སྟན་ཀར་གིལ་ལ་སོང་སེ་ཇུ་ལུས་མ་སལ་ཀ་ནོག་ལེ། ཀར་གིལ་ཀ་ཐུབ་སྟན་ཉེ་རང་ལེ་ཁུ་རི་ན་འདུག་སེ་ཇུ་ལུས་བཏང་སེ་ཉེ་རང་ཀ་ཐུབ་སྟན་ནི་ཊེ་མ་ཤེ་ཌུལ་ཊེབ་ན་བཏང་སྐན་ཅིག་ཡུ་ཊི་ན་བཏང་སྐན་ཅིག་ཀོན་སལ་ན་བཏང་སྐན་ཅིག་ལེ་ཁུ་རི་ཌི་མ་ནི་ཀ་ཁྱོང་ཀ་ནི་ལེ། དེ་རིང་ང་ཁྱེར་རི་ཀ་དེ་རིང་ཁ་ཆུལ་ལི་ང་ཡོག་པ་ན་བུ་དེ་ན་དེ་ནེ་ཉེ་རང་ལེ་ཡང་ཀར་གིལ་ལམ་བུ་སིགས་ཤེ་ཌུལ་ལི་ཕི་ཡ་ཅི་ཌི་མཱནཌ་ཆ་ཀ་ཌི་མཱནཌ་4 པོའིནཊ་ཨེ་ཇེན་ཌ་བོར་ཏེ་ནོག་པ་ལེ། དེ་ཀར་གིལ་ནང་ཚང་མ་མཉམ་པོ་ཅིག་ཅིག་སོང་སྟེ་པ་ལེཊ་ཕོརམ་ཀ་ཅེར་མེན་ཤིབ་ཀྱི་ནང་ང་ཀ་ཐུབ་སྟན་བཞུགས་ཏེ་ནོག་པ་ལེ། འོ་བིལ་ཀུལ་དེ་ན་ང་ཟེར་ཡིན་པ་ལེ། དེ་རིང་ཁོང་དེ་ན་ཟེར་རུ་ཀར་གིལ་ལ་སྣ་ཡིས་འདུག་ལེ། ཀར་གིལ་ལི་ཟེར་ནུག་ལེ་ང་ཅ་འདི་ན་ཉེ་རང་ལེ་ཡུ་ཊི་ང་ཅ་དགོས་པ་བི་ལེག་ཌེ་སི་ནོག་ལེ། འདི་འོངས་པ་ན་ཁོང་ཟེར་ནོག་ལེ་ང་ཅ་སི་ཊེཊ་ཧུཌ་མ་བཏང་ན་ང་ཅ་ཁ་ཆུལ་ལམ་བུ་ཆེད་ཟེར་ནོག་ལེ། ཁོང་ཐག་ཆ་རེ་ཁོང་ཟེར་ནོག་ཁོང་ལྟ་བ་གཉིས་སུ་ལ་ནོག། དེ་ཕི་ང་ཟེར་ཉེ་རང་ལ་དྭགས་ཁུ་རི་ཉེ་རང་དེ་རིང་ཚག་པ་ཌི་མཱནཌ་ཅོ་ནོག་ཀ་ནོག། ལ་དྭགས་ཁོ་རང་ཌི་མཱནཌ་ཅོ་གོ་ཤ་ནོག། ང་ཅི་སྤ་སྤེ་དོ་ང་རི་རང་སྤ་སྤེ་ཅང་ང་ཕུ་ར་ཨམ་སི་ང་ཟེར་མེད། ང་ཅི་རི་ཨོ་པི་ནི་ཡན་ཅི། ང་ཅ་ཟེར་ཉེ་རང་ཉེ་ཅང་ལྟོས་སང་པབ་ལིག་ལྟོས་སིལ་ཁན་མང་པོ་ནོག། IAS ཨབ་སར་མང་པོ་ནོག། རི་ཊ་ཡར་ཨབ་སར་མང་པོ་ནོག། ཚང་མ་གཟིགས། ང་གཅིག་པོ་མ་ནེ། ང་གཅིག་པོ་མ་ནེ་ཡང་སི་ཊེག་ཧོལ་ཌར་མང་པོ་ནོག་ལེ། ཁོང་ན་ཛ་ན་ཁོང་ནེ་པབ་ལིག་ཌི་མཱནཌ་ནེ་ཀ་ཌི་མཱནཌ་ཨ་ཟུག་ཀ་ཁོང་ལེ་པབ་ལིག་ནོ་མེ་ཌི་མཱནཌ་ནེ་ཁོང་ལེ་ཏེན་ཌིས་ཀས་ཀ་ཉེ་ཞ་ཡ་ལེ་ཉེ་ཞ་ཡི་ཀ། ང་ཡ་ཅི་སུ་ཁི་ལ་མ་ང་ན་སི་ཊེཊ་ཁི་ལ་མ་ན་ཨ་ཟུག་ཀ་སིགས་ཤེ་ཌུལ་ཁི་ལ་མ། ཁི་ལ་མ་ང་ཅ། སོ་མ་སོ་ང་ཡ་སོ་མ་སོ་ཁོ་ཡོད་ཀ་ལ་ཀང་ཆུ་ཤན་ཁོ་ང་ཡ་ཨ་པོ་ཆུ་ས་ཀ་ནེ། ད་ཏུ་ཉན་ཅང་ད་ཉན་ད་མ་ག་ང་ཡི་ཏུ་ནོག་པ་ཡུ་ན་ཌི་བེཊ་ཡུ་ན་སིལ་གོ་ཤི་འདུག། ཌི་བེཊ་ཆ་གོ་ཤི་འདུག། ཨི་པབ་ལིག་ཌོ་མེན་ནེ་བོར་གོ་ཤི་འདུག། སི་ཊེག་ཧོལ་ཌར་ཚང་མ་ཡིན་ནོག་ལེ། ཉུ་མ་ཡིན་ནོག། ནུབ་ར་བྱང་ཐང་ཡིན་ནོག། ནུབ་ཤམ་ཡིན་ནོག། ནུབ་ར་ཡིན་ནོག། ཟངས་དཀར་ཡིན་ནོག། ཚང་མས་རི་པི་རེ་ཛེན་ཊེ་ཊིབ་ཁོང་སི་ཌིས་ཀས་མཛད་གོ་ཤི་འདུག། ཨེ་པེག་སི་བོ་ཌིས་ཉེ་རང་ཟིག་སྔན་མ་ང་ཏང་རྒྱབ་པ་ལོག་སེ་ལྟ་ན་ཇ་ག་ཇ་ག་བི་ལོག་ལེ་ཝལ་ཀ་སོང་སེ་ང་ཏང་ཇུ་ལུས་ཚོགས་སེ་ན་པབ་ལིག་ནང་ཌི་བེཊ་ཅོས་པ་ལེ། དེ་ཀ་ཅི་མོ་ལེ་ཉེ་རང་དེ་ད་རྒྱབ་པའི་ཀ་ཆ་ན་ཀ་ཏོ་ཉེ་རང་ཡི་ཨེ་པེག་སི་ཚུགས་ཟ་ན་ཀ་ཏོ་ཨེག་སི་ནམ་ཚུགས་སེ་པ་ད་ཁྲིག་སེ་རིན་པོ་ཆེ་དབུ་འཇོག་ན་ཅོ་ཚུགས་སེ་དེ་ཟ་ན་19། ཡུ་ཊི་ཅག་ཐོབ་སྟིང་མོ་ནེ། ཁྲིག་སེ་ཨ་ཟུག་གི་ནོག་པ། ཁྲིག་སེ་ཁོ་རང་ཨ་ཟུག་ཕོ་བྲང་ན་ཁྲིག་སེ་རིན་པོ་ཆེ་དབུ་བཞུགས་ན་ཁོ་ནེ་ཨ་ཟུག་ཡུ་ཊི། དེ་ན་ཅང་ཨ་ཟུག་མེད་པ་ལེ། ཌི་མཱནཌ་པོ་ཏོ་ཡོད་པ་ང་ཡ་སེབ་གཱར་ཌི་གོ་ཤེས་འདུག། ང་ཏང་ཡང་ཡུ་ཊི་ཐོབ་སེ་ནོག། ཧོ་སག་ད་ང་ཏེ་ཀོན་ས་ལ་གོམ་ནོན་ཆེན། དེ་ན་སི་ཊར་ཊིང་དེ་ན་ཀོན་སི་ཊི་ཊུ་ཤན་སེབ་གཱར་ཌི་ཡོད། མེད་ནི་སིགས་ཤེ་ཌུལ་རྒྱབ་ལ་ཡོད་ནི་མེད་ནི་ངི་ཕི་ངི་ཕི་ས་ངི་ཕི་ས་ད་ང་མེད་ཅོག་ང་ཟེར་ཅོག་ང་ཟེར་ཅོག་ལེ། དེ་ཁྲིག་སེ་རིན་པོ་ཆེ་ང་ཡོད་ང་ཏེ་ང་ཡ་པྲེ་སི་ཌེནཊ། སོ་མ་ང་ཡ་ཡོད་པིན་ལེ། དེ་ཟ་ན་ཀ་ཐུབ་ས་ཡོད་པིན་ཀ་ཚེ་རིང་ཡོད་པིན་ལེ་མ་ནི་ཚང་མ་ཡོད་པིན་ལེ། དེ་ཟ་ན་ཁོ་ནི་ཏུ་ཟེར་ཨི་ན་སེབ་གཱར་ཌི་ང་ཏང་གོ་ཤེས་འདུག། ཅི་ཟ་ན་ཨི་ན་ཡང་གོམ་ནོན་ཆ་ན་ཀ་ཏོ་ད་ས་ང་ཏང་ཡུ་ཊི་ཐོབ་སེ་ནོག་ཟེར་པ་ཨུ་ནུན་ཨེག་ཤུ་རུ་ཀི་ཡ་ཨེག་མུ་མེནཊ་སིག་འགོ་ཚུགས་ཁན་པོ་ཁ་ཀ་ཁྲིག་སེ་རིན་པོ་ཆེ་དེ་ཁྲིག་སེ་རིན་པོ་ཆེ་ཁོང་སོ་དེ་ལོ་གཅིག་འགྲུལ་སེ་ཨེ་པེག་སི་པོ་དེ་དེ་ནི་ཡང་ད་ཁོ་དེ་དེ་ཁོ་མི་འདྲ་སོང་པ་ཡ་ལེ། अजीब सा हो गया। ते समझ नहीं मिले, ते समझ ཁོ་རང་དུསྲ་ཨ་རག་སི་ཕེབས་སོང་། སོང་། बिल्कुल। So mix हो गया, फिर खिचड़ी बन गई, किस में होता है? ད་ང་ཏི་མ་ན་ང་མི་ཆ་མང་པོ་ཡ་ལེ། དེ་ཡི་ཏི་ཕེ་ཡང་ངེ་ཡང་ཌི་བེཊ་པོ་ལ་ཟེར། वो बात बिल्कुल, बिल्कुल। आप लोग रखो, हम शाम के आपके लिए डिबेट करने के लिए तैयार है आप लोगों के साथ। ད་མ་ ཀོ་ཤན་ཅིག་ཡོད་ངེ་ཡ་ལེ། ལ་ཞུགས་པའི་གི་དེ་ན་ཆ་ཞུ་ཡ་ལེ། ལ་ཞུགས་པའི་དེ་ན་ཆ་ཞུ་བ་ད་ན་ཡ་ལེ། देखो, हमने जो बोलना है कि ང་ཏང་སི་ཊེཊ་ཧུཌ་པོ་ཐོབ་ཆ་ནོག་ག་ཀ་བོ་ན་ང་ཏང་ཀོ་མུ་ནི་ཊི་ཉིས་ཀ་ 50-50 ནོག། ཐོ་རེ་ MLA 50-50 ནོག། ཀ་ཟུག་ང་ཏང་ཐོ་རེ་ MP ཆ་ཙོགས་ལ་ཀུར་སི་ཕི་ཊེན་ཤན་ལུས་ཤ་མེད་ནོག་ཕིའུ་ཅར་ན། एक नंबर 2 ང་ཏང་ Sixth Schedule Government of India ཏང་མེད་ན་ཏང་ན་ཏུ་ཝེལ་ཀམ། ང་ཏང་ག་ག་ཅི་ཞིག་ང་ཏི་སེབ་གཱརཌ་ན་ཡང་ཧིལ་ཀའུན་སིལ་ན་ཨིམ་པྲུབ་མེནཊ་དགོས་ཤ་ང་ཏི་ཨེཀཊ་པེ་ན། वो करवा दीजिए। लेकिन सबसे बड़ी बात यह है कि ང་ཏང་དོ་ཀོན་ཕིའུ་ཞན་འདུག་कि ང་ཏི་ཨེཀཊ་མ་कमजोर इन, Sixth Schedule बड़ा स्ट्रांग है, वो बिल्कुल ऐसा नहीं है। Law is law। सरकार जब तक पब्लिक इंटरेस्ट में लॉ रखना चाहता है, वो रखता है। जिस दिन सरकार को लगता है पब्लिक इंटरेस्ट में लॉ हटाना है, तो कोई भी लॉ हट सकता है, चाहे उसमें सिक्स्थ शेड्यूल हो या ང་ཏི་एक्ट हो या 370 हो। हमने ये नहीं, ང་ཅི་མང་པོ་མེད་ཡ་ལེ, क्योंकि इतना बड़े बड़े लोग यहाँ डिमांड कर रहे हैं, तो हम उसमें ज़्यादा नहीं बोल सकते। बिल्कुल। मगर हमारे ये, हम अपना थिंकिंग है, हम लोग कभी डिस्कस करते थे, यार, ང་ཏང་སི་ཊེཊ་ཧུཌ་པོ་ཀོན་ཊྲོ་ཝར་སི་ཆ་ཆ་འདུག། CM कुर्सी पे थोड़े नॉन छानो, हमेशा प्रॉब्लम रहेगा। MP तलो तो MP controversy मचा है, वहाँ एक हो गया, दो हो गया, तो निकल गए। यानी हम चाहते हैं फ्यूचर में लद्दाख को कोई कंट्रोवर्सी ना रहे, अपना अपना काउंसिल है, करगिल अखरा काउंसिल अपना पावर है, लेह अपना काउंसिल पावर है, उसमें थोड़ा इम्प्रूवमेंट की ज़रूरत हो। काउन ང་ཏང་ཀ་ཚེ་རིང་གོ་ན་ CC ཇུག་སོང་उनको मालूम भी है। डिस्ट्रिक्ट ང་སོང་སོང་པ་ནི་ཨི་ཀའུན་སིལ་ལ་ཅི་ཆ་ཅང་གོ་ཅེ་ན་ཀའུན་སིལ་ Exactly. सही, बिल्कुल सही। तांगे दो जॉब था, please please please. ང་ཏང་ཌིས་ཊིག་ང་सबसे प्रायोरिटी नो आज के डेट में, क्योंकि डिस्ट्रिक्ट होने से डेवलपमेंट हो जाता है। 1979 में करगिल डिस्ट्रिक्ट चो च न, ང་करगिल ला पिन, मैं 11 करके था, ང་ DC office ला सा चोस पिन। करगिल में एकदम से चेंज आ गया, सुपरिटेंडेंट इंजीनियर आ गया, DC आ गया, SP आ गया, एग्जीक्यूटिव इंजीनियर आ गया, एकदम फंड जोन, करगिल नक्शा बदल गया। 79 की बात है, तब तक करगिल एक कॉलोनी जैसा था, चाहे तो नेचुरल हेडक्वार्टर ही सोंपा। तो डिस्ट्रिक्ट ཡོང་ཅིག་ང་ཏང་ནོབ་ར་ཕུ་ལི་ཤ་ཅན་हर जगह गाँव government of India दस कमिट चल। नहीं, नहीं, मैं कंसर्न के बता रहा हूँ, मैं वहीं आ रहा हूँ, वहीं आ रहा हूँ। हमारे डिस्ट्रिक्ट बोलना हमारे लिए एक ज़रूरी था कि हमारे ये रिक्वेस्ट है government of India से कि आप कमेटी भी बन गया, कमेटी ने रिपोर्ट भी सबमिट किया। कोई कहता है 2028 तक ये इम्प्लीमेंट होना, ऐसे कहीं नहीं लिखा है, ये सुनी सुनी बात है। इसका सिर्फ एक कमेटी बनना था, वो बन गया, कमेटी ने रिपोर्ट दिया, government of India के डिस्क्रिप्शन पे कभी भी अनाउंस करो। और हम रिक्वेस्ट करते हैं कि जल्दी से जल्दी अनाउंस करो ताकि लोगों को फ़ायदा मिले। अब रहा काउंसिल, काउंसिल को कोई चेंजेस की ज़रूरत नहीं, जो मेरा ओपिनियन है, नेता दो तुम्हारी ओपिनियन। हमारे chief executive officer आज के डेट में DC साहब है। कल हमें chief executive officer एक सीनियर IAS officer चाहिए, जो कमिश्नर रैंक का हो, जिसके सर्विस 15 साल एंड एबो हो। काउंसिल रहेगा, वो Chief Executive Officer cum Secretary to the Council होगा, जिसके अंडर सारा DC काम करेंगे। अब क्या है कि इसमें प्लान बनता है, डिस्ट्रिक्ट प्लान बनता है, हर एक DC अपना अपना प्लान बना के काउंसिल में भेज देगा सेक्रेटरी के थ्रू, काउंसिल में डिस्कस होगा, क्योंकि हर डिस्ट्रिक्ट के काउंसलर्स है, ये मैं इम्पोर्टेंट हो गया। Council and constituency का जो डिफाइन जो चाहते हैं, जैसे नुब्रा, दसा नुब्रा। हाँ, प्लीज, मैं थोड़ा बताऊँगा इस बारे में, थोड़ा मुझे इंटरेस्ट है। मतलब interest in the sense कि मेरा अपना थिंकिंग है और मुझे ठीक लगता है कि हमारे काउंसिल में ज़्यादा चेंजेस की ज़रूरत नहीं है, सिर्फ CO change करने की ज़रूरत है। और CO हमें आज तक DC साहब है, अब हमें एक सीनियर अफसर चाहिए जो commissioner secretary rank का हो, जिसका IAS की सर्विस 15 साल हो। जैसे नुब्रा है, नुब्रा का आपका पाँच काउंसलर है। अब नहीं, उसको लद्दाख ऑटोनोमस ही रहेगा, लद्दाख autonomous hill development council ले, लद्दाख लद्दाख, दूसरा लद्दाख ऑटोनोमस। नहीं, नहीं, हर डिस्ट्रिक्ट में काउंसिल नहीं बनेगा ना। नहीं, नहीं, हर डिस्ट्रिक्ट में काउंसिल नहीं होगा। कैसे नहीं होगा? नुब्रा का पांच काउंसलर है, वो यहाँ मेंबर्स हैं। चांगथांग का पांच या छह जो भी मेंबर्स। वो दो घंटा समय। अब इतना छोटे छोटे डिस्ट्रिक्ट में इतना बड़ा काउंसिल। अपना सोचेगा, वो पब्लिक सोचेगा, वो डिस्ट्रिक्ट वाले पब्लिक सोचेगा, क्या होगा सेकंड को। नहीं, नहीं, काउंसिल का होना। ये क्या होगा, वो क्या होगा, पब्लिक क्या बोलेगा? पब्लिक क्या बोलेगा? तो काउंसिल का होना जरूरी है। हर डिस्ट्रिक्ट में काउंसिल होने की पॉसिबिलिटी कम है यार, ང་ཏང་ opinion है, my opinion. छोटे छोटे जगह में ང་ཏང་ general council होगा जो लेखा होगा, जिसके अंडर 30 मेंबर्स है। या thank you. Thanks. हाँ, कस। དག་ས་ངེ་ཞེ་སི་ཊེཊ་ཧུཌ་ཨེ་ཟུག་པོ་མོལ་ལ་རག་ལ་ཨེ་ན་ CM ཀུར་སི་ MLA ཀུར་སི། སའི་ཅིག་ས་ན་ཨི་ཝང་ལྟ་བ་ཏེ་རག་པ་ལེ། ཁ་ཅིག་ཁོ་རང་པོ་ལི་ཊི་ཀལ་ཀ་རི་ཡར་ན་ཀོ་ཀུར་སི་ཊེན་ཤན་ཡོད་དོ་ལེ། བཊ་དག་སེ་ཏེ་ཅིག་ཀ་ལ་དྭགས་ཡོང་ཅེས་ཤ་ན་ལ་དྭགས་པོ་ཀ་འུ་ཤུ་ནོ་ཅོ་ཅེ་ཙང་ཕིའུ་ཅར་པོ་ཀ་ཟུག་ཤིག་ལུས་ཤེས་ནོག་ཟེར་ཁན་པོ་ང་ཏང་སྲུང་སྐྱོབ་པེ་ཀ་ཀུ་ཅོ་དང་ཟེར་ལེ། ས་ཀྱད་དེ་ཀ་ཀུ་ཅོ་ཀལ་ཅར་རེ་ཀ་ཀུ་ཅོ་ཨེན་ཝའི་རོན་མེནཊ་རེ་ཀ་ཀུ་ཅོ། Exactly. ཨི་ལར་ཇར་ཨིན་ཊ་རེསྚ་པེ་ཀ་ཅི་ཡ་མ་སྟན་ནོག། ང་ཏང་ད་རུང་སི་ཨེམ་མི་ཀུར་སི་ཁ་ཐོག་ཅི་ཡ་ལ་ཀ་སོང་ཏེ་འདུག། ལར་ཇར་ཨིན་ཊ་རེསྚ་ཐོབ་ན་སི་ཨེམ་ཨི་བ་ཐོབ་ཅེས་འདུག། ནི་ཨ་བ་ཐོབ་ཅེས་འདུག་ཟེར། वो क्या स्टेट का बात हुआ ना। बाकी हम कहते हैं कि मिसाल आपको एलएचडीसी लेक हो, फुल लेके डिस्ट्रिक्ट का जमीन का पावर दे दो ना, जो उनका परमिशन के बगैर यहाँ कोई सेटल नहीं होगा, उनके परमिशन के बगैर कोई लैंड अलॉट नहीं होगा। है ना? आज भी है जनो। यो ते नो से तक आता कंफ्यूजन दुख दमी ला, अदरवाइज तो पावर है। कर सकता ना, और थोड़ा पावर इनक्रीज कर चीफ सेक्रेटरी खुद ने अनाउंस कर लिया, चीफ सेक्रेटरी तो highest of the organisation है ना, उसने खुद परसों बताया आर्टिकल फलाना ऑफ this 97 एक्ट में। रूल्स ནང་ཅི་ཚང་མ་ཅོ་ཅེས་སི་པ་ཝར་པོ་མེད་དེ་ནོག་པ་ལེ་ཧིལ་ཀའུན་སིལ་ལ། वो है, वो है। है ना, खरा डिस्ट्रिक्ट लेवल के। बाकी सब कौन सा लगे जाते हैं? रूल चाहिए माचो, करो इम्प्लीमेंट माचो। क्या है? चीज़ ऑलरेडी गवर्नमेंट ने खूब पावर साल बताइए ना। मेरा नहीं, मेरा नहीं, मेरा नहीं, सेक्शन था सर। ये ना एलएचडीसी एक्ट सेक्शन 42। तेरा टोटल लैंड बुखरांग टोटल कौन सा ला पावर? हाँ, लैंड को ट्रांसफर नहीं, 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 पावर ट्रांसफर ले। अब उसके बाद उन्होंने रूल नहीं बनाया, क्या नहीं बनाया, तो कौन सा ला ठीक कौन सा ला ठीक है, ये ठीक कौन ला कुछ मैं ठीक था सुनो। समझ सो, जैसे पावर गवर्नमेंट ने तंग से बोले। तंग ते ना ये ना चोगले ता क्वेश्चन री समझ सी नो, री समझ चे चक से नो। ये री कौन सा लेना? समझ ना, पूरा रूम कौन सा लेना? चीफ सेक्रेटरी खुद अब किस तरह वो करना है? तो इम्प्लीमेंट जो ང་ལ་ཁ་སྤོ་མེད་མ་ང་ལ་ཨ་ས་ང་ལ་ཨ་ས་ཡུ་ཇོ་ཏུ་ཤ་ཏེ་ཡ། སྟ་ཌི་ཛད་པིན་ཞུ་ར་ཡ་ལེ། ཏེ་ཕི་ངེ་ཨི་ཏི་བ་འོན་ཏིས་ཏེ་པིན་ཏེ་ནེ་ཨི་ཚང་མ་ཅི་ཡ་ཨིམ་པི་ལི་མེནཊ་མ་ཆ་ནོག་ཟེར་ཁན་བོ། བིལ་ཀུལ། ཅུག་ཡ་ལེ་ད་ཀོན་ཀླུཌ་ཅོ་ན་ཏེ་ནེ་ལ་དྭགས་ལ་སེབ་གཱརཌ་གོ་ཤེས་ཨིན་ནོག་མ་ནོག་ལེ། बिल्कुल गोशा। बिल्कुल गोशा। उसके बिल्कुल हम, लेकिन अपना अपना, नहीं, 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 अपना अपना काउंसिल में, करील काउंसिल अपना पावर, ले काउंसिल का अपना पावर। सेफगार्ड क्वेश्चन होले। आ सवाल ये लोग ची सेफगार्ड क्वेश्चन, ये जो भी सेफगार्ड क्वेश्चन, पॉलिटिकल सेफगार्ड क्वेश्चन, ये आपको लैंड सेफगार्ड क्वेश्चन, ची सेफगार्ड क्वेश्चन है, वो क्लियर होना चाहिए। क्यों क्लियर मत नहीं, क्लियर नहीं तो समझ क्लियर नहीं, बस क्लियर नहीं तो सबको क्लियर है ले। लैंड का, हाँ, सही, सही। रखा हुआ है ले। Land, culture, environment. नहीं, नहीं, क्लियर चो, ले कोने काले मोस क्लियर काउंसिल के पास है। जो ऑलरेडी 99%, 95% को रिजर्वेशन पास है, टोटली। सो, लाख लाख। अब उनकी करियर की बात है, इनके पढ़ने वाले कौन है, कजो सीलिंग, कजो एग्जाम तान, कजो बिन जकन को ठू नहीं लगने का।